ܟܡܢܘ ܘܠܐ ܡܫܪܢܘ؟ ܒܘ ܝܘܡܐ ܒܪܟܢܘ ܕܟܬܝܘ ܐܘ ܝܘܡܐ ܕܘ ܥܐܕܐ ܕܝ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܡܩܡ ܟܠ ܡܕܐ ܒܫܡܝ ܘܒܫܡܐ ܕܚܒܪ̈ܢܐ ܕܘ ܦܪܣ ܚܙܘܐ ܟܠܗ ܟܛܠܒܝܢܢ ܟܘ ܥܐܕܐ ܕܩܝܡܬܐ ܗܘܐ ܒܪܝܟܐ، ܥܐܕܐ ܕܚܘܠܡܢܐ ܘܦܨܝܚܘܬܐ ܘܚܕܘܬܐ ܠܘ ܥܡܐ ܐܝܟܐ ܕܟܬܝܘ، ܕܝܠܢܐܝܬ ܘܓܘܢܐܝܬ ܠܘ ܥܡܐ ܕܡܚܓܐ ܠܗ ܐܘܥܕܐ ܐܝ ܩܝܡܬܐ ܕܡܪܢ ܘܥܡܐ ܐܪܬܘܕܘܟܣܝܐ ܕܒܪܝܬܐ ܟܠܗ ܟܡܝܢܢ ܥܐܕܐ ܒܪܝܟܐ. ܦܝܩ ܘܡܕܚܠܢ ܐܣܬܐ ܫܘܦܢܐ ܕܡܫܬܘܚܪܢ ܫܡܐ ܥܠܝܟܘ، لأنه ܠܬܢܐ ܒܘ ܣܬܘܕܝܘ ܕܝܕܢ، ܐܬܝܢܐ ܐܪܚܐ ضيفܐ ܝܢܐ ܒܘ ܚܘܕܪܐ ܐܬܘܪܝܐ ܕܢܘܫܒܪܝ، ܣܐ ܚܒܪ̈ܢܐ ܕܝܕܢ طبعا ܠܬܢܐ ضيفܐ، لأنه ܒܝܬܐ ܕܝܕܢ ܟܡܚܫܘ، ܘܡܘܚܐ ܗܠ ܕܡܪܟܒܠܢ ܐܡܐ ܕܢܐ ܕܠܙܡ ܗܘܝ ܐܫܡܐ ܩܛܪ̈ܐ ܬܟܢܝܩܝ̈ܐ، ܐܠܐ ܐܘܥܕܐ ܟܡܢܘ ܛܘܘ ܟܠ ܡܕܐ، ܐܝܕܐ ܐܘ ܩܘܠܐ ܛܘܘ ܗܬܘ ܓܒܝܟܘ ܟܫܡܥܝܬܘ ܠܗ ܛܘܘ، ܗܘܠܢ ܐܘ feedback ܕܝܬܟܘ، ܐܝܕܐ ܟܝܬ ܡܕܢܐ ܠܬܢܐ ܛܘܘ، ܟܒܥܝܢܐ ܕܡܝܬ ܠܢ ܡܚܝܦܘ، ܡܩܡ ܕܦܝܬܘ ܦܠܓܐ ܕܝ ܬܚܪܙܬܘ ܒܡܕܢܐ ܦܘܕܐ. ܐܚܢܐ ܟܬܘܝܢܘ ܓܕ ܚܘܝܪܢܘ ܢܩܒܐ ܕܗܪܟܐ ܟܬܠܝ ܐܘ ܬܠܦܘܢܐ ܕܝ، ܟܡܢܣܝܢܘ ܕܩܘܪܝܢܘ ܐ comments ܕܝܬܟܘ، ܘܕܡܛܝܢܘ ܐܝܕܐ ܟܝܬܘ ܙܡܝܪ̈ܘܬܐ ܡܕܐ ܟܪܚܡܝܬܘ ܛܠܒܝܬܘܢ ܕܩܘܕܪܝܢܐ ܥܠܝܗ. ܝܐ، ܐܘܥܕܐ ܟܡܫܪܝܢܐ ܐܝ ܬܚܪܙܬܐ ܕܝܕܢ، ܟܡܝܢܐ ܒܩܡܝܬܐ ܬܘܕܝܘܬܐ ܠܒܢܘܝܘܬܐ ܠܘ ܚܘܕܪܐ ܐܬܘܪܝܐ ܕܢܘܫܒܪܝ، ܕܦܬܚ ܠܗ ܠܢ ܐܬܪ ܥܐܕܐ ܒܘ ܝܘܡܐ ܕܘ ܥܐܕܐ ܠܫܢ ܕܩܘܕܪܝܢܐ ܕܣܝܡܝܢܐ ܐܝ ܬܚܪܙܬܬܐ، ܘܫܠܡܐ ܕܝܠܢܝܐ ܠܐܣܝܘ ܬܓܠܬ ܕܟܬܝܘ ܐܕܝܘܡ ܥܡܝܢܐ ܕܟܬܝܘ ܪܫܐ ܕܝ ܣܝܥܬܐ ܕܟܬܝܘ ܗܝܐ ܕܡܥܕܪ ܠܗ ܠܢ ܒܘ ܦܘܠܚܢܢܐ، ܟܡܝܢܐ ܠܗ ܬܘܕܝ ܣܓܝ. ܐܘܥܕܐ ܐܢܐ ܩܡ ܫܪܝܢܐ ܐܝ ܬܚܪܙܬܐ ܕܝܕܢ، ܒܕܡܝܢܐ ܡܩܡ ܟܠ ܡܕܐ، ܒܫܝܢܐ ܘܒܫܠܡܐ ܠܝ ܙܡܪܬܐ ܕܝܕܢ، ܐܝ ܪܚܝܡܬܐ، ܕܘ ܩܘܠܐ ܡܠܐܟܝܐ ܚܠܝܐ، ܒܫܝܢܐ ܘܒܫܠܡܐ ܐܝܠܢܐ ܕܢܚܘ. ܐܝܠܢܐ ܕܡܝܕܬ ܐܘ ܡܝܟܪܘܦܘܢ ܕܫܡܥܝ ܩܘܠܟ، لأنه ܟܡܢܘ ܩܘܠܐ ܡܠܐܟܝܐ ܩܘܠܐ ܠܝܬ ܐܘܥܕܐ. ܒܫܝܢܐ ܐܝܒܟ، ܒܫܝܢܐ. ܒܫܝܢܐ، ܬܘܕܝ ܓܘܙܦ. ܥܐܕܐ ܒܪܝܟܐ، ܢܩܐ ܚܪܝܬܐ. ܬܘܕܝ، ܥܐܕܐ ܒܪܝܟܐ ܐܥܠܘܟ ܘܥܐܕܐ ܒܪܝܟܐ ܠܘ ܥܡܐ ܕܝܕܢ ܟܠܗ ܒܒܪܝܬܐ. ܘܐܢ ܫܐ ܐܠܗ ܕܘܝܐ ܫܢܬܐ ܕܫܝܢܐ ܘܚܘܠܡܢܐ ܘܦܨܝܚܘܬܐ ܠܟܠܝܢܐ. ܐܬܝܠܢ ܚܒܪܝܢܐ مثلا ܐܘ ܙܡܪܐ ܦܐܕܝ ܒܗܢܘ ܟܐܡܪ ܟܡܝܢܐ ܠܗ ܥܐܕܐ ܒܪܝܟܐ ܡܪܟܐ، ܟܐܡܪ ܐܘ ܩܘܠܐ ܓܠܒܐ ܛܘܘ، ܬܘܕܝ ܣܓܝ ܦܐܕܝ. ܘܟܡܝܢܐ ܣܬܐ ܒܫܝܢܐ ܘܒܫܠܡܐ ܠܘ ܚܒܪܐ ܕܝܕܢ ܕܟܬܝܘ ܚܒܪܐ ܠܐ ܟܘܕܥܢܐ ܡܝ ܢܥܡܘܬܐ ܟܘܕܥܝܢܐ ܚܕܘܕܐ، ولو ܐܢܐ ܟܡܚܘܝܢܐ ܪܒ ܡܝܢܘܟ ܒܓܠܒܐ ܚܒܪܢܐ ܙܘܕ ܡܝܢܘܟ، ܝܥܢܝ ܟܝܬܘ ܚܝܠܐ ܒܡܣܠܐ ܠܐ ܟܘܕܥܢܐ ܡܢܝܘ، ܒܣ ܒܫܝܢܐ ܘܒܫܠܡܐ ܡܢܝ ܠܚܕܘ، ܒܫܝܢܐ ܐܝܒܘܟ، ܒܫܝܢܐ ܘܒܫܠܡܐ، ܐܕܝܘܡ ܟܡܥܕܪ ܠܢ ܥܠܘ ܐܘܪܓ. ܬܘܕܝ ܣܓܝ. ܘܥܐܕܐ ܒܪܝܟܐ، ܠܛܘ ܥܐܕܐ ܒܪܝܟܐ ܐܥܠܘܟ، ܬܘܕܝ ܣܓܝ ܚܒܝܒܘ ܓܘܙܦ. ܟܬܠܘܟ دائما ܝܩܘܪܐ ܣܓܝ ܪܒܐ ܒܠܒܝܢܐ. ܬܘܕܝ ܣܓܝ، ܬܘܕܝ. ܘܗܪܟܐ ܣܬܢܐ ܟܡܝܢܐ ܐܠܝܟܘ ܬܘܕܝ ܕܐܣܝܪܝܐ ܬܝܒܝ ܕܐܬܘܬܘ ܠܗܪܟܐ ܠܘ ܚܘܕܪܐ. ܘܗܘܟܘ ܠܢ ܐܦܬܘ ܫܦܝܪܬܐ ܕܡܫܬܘܬܦܝܢܐ ܥܡܝܟܘ. ܘܛܠܒܝܢܐ ܥܐܕܐ ܒܪܝܟܐ ܠܪܚܡܐ ܘܚܒܝܒܐ ܟܠܗ ܕܟܐ ܚܘܙܠܢ ܘܠܐ ܟܐ ܚܘܙܠܢ. ܘܒܫܝܢܐ ܘܒܫܠܡܐ ܒܝܟܘ. ܬܘܕܝ. ܘܐܢ ܫܐ ܐܠܗ ܩܘܕܪܢܐ ܕܡܥܕܪܢܐ ܚܘܣܬܢܐ ܘܠܐ ܠܝܢܐ ܝܥܢܝ. ܟܒܥܝܢܐ ܕܡܝܢܐ ܠܡܦܪܓܢܐ ܟܠܗ، ܗܪܟܐ ܐܕܝܘܡ ܝܬܝܒܐ ܝܢܐ، ܐܬܝܢܐ ܝܬܝܒܐ ܝܬܒܬܐ ܪܠܟܣܝܘ، ܓܘܬܐ ܟܣܝܡܝܢܐ، ܘܕܘܪܫܐ ܠܐ ܣܡܠܢ، أصلا ܕܘܪܫܐ ܠܝܬܘ، ܘܠܐ ܟܘܕܥܝܢܐ ܡܢ ܡܢ ܟܙܡܪܝܢܐ ܣܬܐ، ܟܡܢܣܝܢܐ ܕܣܝܡܝܢܐ ܗܘܟܐ ܝܬܒܬܐ ܚܕ ܟܡܝܠܐ ܦܫܝܛܬܐ، عفوية. ܘܠܐ ܛܘܥܝܢܐ ܣܬܐ ܡܕܚܪܢܐ ܟܬܠܢ، ܘܢܘܬܡ ܠܐ ܛܘܥܝܢܐ ܠܗ، ܫܠܡܐ ܥܠܘܟ ܢܘܬܡ. ܫܝܢܘ. ܘܢܘܬܡ ܐܝ ܘܪܕܐ ܕܘ ܚܘܕܪܐ، ܕܝܢܐ ܩܕ ܠܐ ܗܘܐ ܚܕܝܪܐ ܚܕ ܠܝܬ ܚܘܕܪܐ. ܬܘܕܝ، ܫܝܢܘ ܐܝܒܘܟ. ܫܝܢܘ ܒܘ ܢܘܬܡ. ܫܝܢܘ TV، ܫܝܢܘ. ܥܐܕܐ ܒܪܝܟܐ ܐܥܠܘܟܘ، ܟܠܘܟܘ، ܫܝܢܘ، ܥܐܕܐ ܒܪܝܟܐ ܐܥܠܘܟܘ، ܘܬܘܕܝ ܐܝܠܢܐ ܠܚܕܘ، ܫܝܢܘ، ܒܝܬܦ، ܬܘܕܝ ܚܒܝܒܝ، ܫܝܢܘ ܐܝܒܘܟ. ܟܠܝ، ܟܠܝ، ܡܠܘܟ ܒܫܝܢܘ ܐܝܠܢܐ ܕܢܚܘ، ܐܠܝ ܠܐ ܡܠܘܟ ܒܫܝܢܘ. ܠܐ ܫܡܥܢܘ. ܡܪܢ ܢܩܐ ܚܪܝܬܐ ܠܐ ܫܡܥܢܘ. ماشي، ܫܩܢܘ. على عيني ܝܐ ܢܘܬܡ. أوكي. ܝܐ ܒܫܝܢܘ ܒܘ ܢܘܬܡ. ܫܝܢܘ ܐܝܒܘܟ، ܘܬܘܕܝ ܠܘܟ ܐܬܐ ܕܪܟܐ. ܒܫܝܢܘ، ܘܢܘܬܡ ܚܕ ܡܠܝܐ ܠܟܘ ܘܪܕܐ ܝܘ، ܘܢܘܬܡ ܗܝܐ ܫܡܫܐ ܝܘ، ܗܝܐ ܡܠܐܟܐ، ܡܠܐܟܐ ܝܘ. ܘܪܚܡ ܠܢ ܓܠܒܐ، ܗܪܟܐ ܗܘܐ ܡܝܢܐ ܟܒܥܐ ܕܘܬ ܥܡܝܢܐ ܕܝܬܘܬ ܥܡܝܢܐ ܒܝ ܬܚܪܙܬܘ ܦܨܝܚ ܘܐܚܢܐ ܦܨܝܚܝܢܐ ܙܬܪ. ܒܫܝܢܘ، ܒܫܝܢܘ. ܫܝܢܘ ܐܝܒܘܟ، ܫܝܢܘ ܐܝܠܢܐ، ܬܘܕܝ، ܫܝܢܘ. ܐܝܠܘܢܐ، ܚܘ ܒܘܕܝܢܐ ܬܚܪܙܬܝ ܥܕܘ ܣܢܝܚܝܬܘ. ܐܘܟܝ، ܟܬܠܟ ܐܝܟܐ ܬܡܘܝܘ، ܘܟܬܠܟ ܚܕ ܡܝܐ ܐܪܟܢܐ، ܐܒܐ ܥܕܘ ܬܘܪܘ ܕܩܪܥܐ ܒܬܪܝܘ. ܚܘܙܝܢܐ، ܝܐ ܐܘܢܘ ܟܬܘܢܘ ܩܪܥܐ ܚܕ ܬܘܪ ܕܩܪܥܐ ܚܘܙܝܢܐ ܒܬܪ. ܥܕܘ ܕܫܚܢܝ مثلا ܒܬܪ ܚܕ ܐܝܕܬܝ ܕܫܚܢܝ. ܘܒܬܪ ܗܕܣܐ ܠܡܗܙܡܬ، ܗܕܣܐ ܟܬ ܐܒܐ ܥܓ ܬܘܪܝܢܐ ܚܘܙܝܢܐ. ܐܘܢܘ ܬܡ ܣܟ ܩܬܠܐ ܬܘܪ ܚܘܙܝܢܐ. ܝܘܡܐ ܩܬܠܝ ܬܘܪܢܐ ܒܥܐ ܙܘܝܕܐ. ܠܐ. ܝܥܢܝ ܠܐ ܛܪܠܟܘ ܡܢܝ ܡܢ ܒܪܡܫܐ. ܐܡܪܟܘ ܠܝ ܬܚܪܙܬܘ ܢܩܐ ܒܢܐ، ܝܠܐ ܛܝܒܢܘ نفسي، لأنه ܟܠ ܥܬܠܬܢܘ ܝܥܢܝ ܢܘ ܚܕ ܟܡܝ ܢܩܘܫܘ ܝܥܢܝ، ܘܡܢܝ ܟܢܐ ܩܐ ܠܬܢܘ ܢܩܘܫܘ، ܒܣ ܝܥܢܝ ܟܪܘܚܡ ܐܝ موسيقى غلبة ܡܢ ܥܡܘܬܐ ܗܘܠ ܥܕܘ، ܦܐ ܐܝܠܢ ܠܐ ܬܝܘ ܠܘ، ܐܝ ܚܘܒܐ ܕܟܬܠܘܟ ܬܬ ܥܡܝܢܐ، ܐܚܢܐ ܡܟܦܝܢܝܬܘ ܝܘ، ܘܠܐ ܬܝܘ، ܟܢܐ ܩܐ ܟܘܡܪܢܘ ܐܕܝܘܡܐ ܐܝ ܫܘܓܠܢܐ ܠܝܬܐ ܥܠܗ ܓܡܪܟ. ܝܥܢܝ ܐܚܢܐ ܚܣܢܐ ܘܚܝܢܐ قد نفقنا ܥܡ ܬܪܝ ܡܫܡܗ̈ܐ ܚܕܐ ܬܪܝ ܚܘ، ܝܥܢܝ ܬܘܕܝ. ܠܘܙܡ ܟܝܟܐ ܚܕ ܥܘܠܐ ܠܘ ܕܪܓܬܟܘ. ܫܝܢܘ، ܫܝܢܘ. ܗܕܐ ܕܪܒܘ. ܫܝܢܘ. إن شاء الله ܡܫܦܥܝܢܐ ܠܠܝܐ ܒܣܝܡܐ. ܐܘܟܝ، ܚܘܙܝܢܐ ܟܝܬܘ طبعا ܫܠܘܡܐ ܡܐ ܟܠ ܢܘܫܐ ܘܟܬܠܟ ܫܠܘܡܐ ܕܝܠܘܢܘܝܐ ܡܐ ܐܚܘܢܐ ܚܘ ܢܝܢܘܣ ܡܐ ܟܠ ܦܪܘܣ ܝܥܢܝ. ܟܘܡܪ ܥܐܕܘ ܒܪܝܟܘ، ܒܫܝܢܐ ܒܘ ܢܝܢܘܣ، ܒܘ ܢܝܢܘܣ ܘܒܘ ܐܒܘ ܢܝܢܘܣ، ܡܥܕܘ ܡܪܟܐ ܟܡܝܢܢ ܥܐܕܘ ܒܪܝܟܘ ܠܡܝܩܪܐ. ܘܟܝܬܘ غير ܣܬܐ ܟܝܬܘ، ܐܘܢܘ ܟܝܬܘ ܐܝܡܝ ܟܡܦܪܓܘ ܟܠܐ ܒܐܢܚܠ. ܚܘܙܝܢܘ ܐܝܡܝ ܥܒܝܪܘ ܟܡܦܪܓܘ ܟܡܝܢܐ ܠܗ ܥܐܕܘ ܒܪܝܟܘ ܡܪܟܐ ܘܠܐ ܥܘܡܪܐ ܕܐܢܚܠ ܟܠܗ ܘܛܘܪ ܥܒܕܝܢ ܓܘܢܘ ܐܝܬ ܟܠܗ ܟܡܝܢܐ ܥܐܕܘ ܒܪܝܟܘ. ܥܐܕܘ ܒܪܝܟܘ ܓܕ ܟܝܒܢ ܕܙܢ ܒܬܪ ܥܐܕܘ ܒܪܝܟܘ ܓܕ ܟܝܬܘ غلبة ܟܘ ܟܬܒܝ، ܡܫܪܝܢܐ ܗܘܚܐ ܒܝܩ ܡܝܩܡܐ ܟܠ ܡܕܐ ܐܝܠܘܢܐ. ܗܬ ܗܫ ܡܝ ܩܡܫܠܘ ܟܘ ܙܡܪܬ. ܘܐܘܢܘ ܟܘܡܪܢܘ ܡܐ 2004، 2005 ܡܕܐ ܗܘܝ ܠܝ ܓܕܘ ܕܬܦܝܩܝܢܐ ܒܚܕܘܕܐ ܟܘܡܪܢܘ ܒܗܘܠܢܕܐ ܥܒܕ ܠܘ ܝܢܐ ܦܘܕܘܣܬܐ. ܗܘܚܐ ܡܕܐ ܗܘܐ ܫܝܢܐ ܩܝܘ. ܗܘܝ 16 ܫܢ̈ܐ، 17 ܫܢ̈ܐ. 2003. 2003 ܘܣܬܐ ܒܠܟܐ. والله ܕܡܐ ܕܐܬܡܠܘ. ܟܙܐ ܘܙܒܢܘ ܚܝܦܘ. ܐܝܠܘܢܐ ܐܘ ܚܕ ܠܐ ܟܘܕܥ، ܐܝܠܘܢܐ ܩܪܐ ܠܗ موسيقى، ܘܐܘܩܪܘܝܕܐ، ܟܝܒܐ ܗܬ ܡܚܟܬ ܠܢ ܐܘܩܪܘܝܕܟ ܕܝ موسيقى ܥܠ ܡܢ ܩܪܐ ܠܟ ܒܩܡܝܬܘ، ܘܒܬܪ ܗܘܚܐ ܕܘܬܝܢܐ ܐܦ ܠܚܘܢܝܕܟ، ܚܦܝܛܘܬܝܕܟ ܗܘܚܐ ܟܪܝܘ ܐܝܬ، ܠܐ ܟܣܝܡܝܢܐ ܡܡܠܘ غلبة ܕܝ ܡܟܙܡܪܝܢܐ ܙܕ ܡܕܐ، ܒܣ ܒܩܡܝܬܘ ܚܘ ܥܡܐ ܬܪܘ ܡܝܕܝ ܚܙܝܬܘ ܡܢ ܦܠܚܘܢܘ، ܡܢ ܝܠܦܘܢܘ ܟܬܠܟ ܘܡܢ ܦܠܚܘܢܘ ܡܟܡܠܟ. ܘܝܠܦܘܢܝܕܝ ܒܘ music هي على الموسيقى classique وموسيقى معاصرة، contemporary music. ܚܡܫܘ ܐܫܢ̈ܐ ܩܪܐ ܠܝ ܒܘ ܒܕܪܡܣܘܩ. ܘܒܬܪ ܡܝܢܐ ܡܟܡܠܝ ܒܦܪܢܣܐ ܒܠܝܘܢ ܬܠܬܘ ܐܫܢ̈ܐ ܒܘ Conservatoire National. ܘܐܒܝܥܘܢܘ ܒܬܪ ܣܝܡܘܢܘ ماجستير ܡܟܡܠܝ ܒܒܪܘܟܣܠ ܒܘ Royal Conservatory. ܘܒܚܪܝܬܘ ܨܦܝܢܐ ܗܪܟܐ ܒܣܘܝܕ. ܒܪܝܡܐ ܬܘ ܦܬܝܠܐ ܕܐܬܬ ܠܓܘܝܢܐ. ܗܘܝ ܗܘܐ ܬܘ نصيب ܕܝܕܢ. ܒܓܘ ܕܝ ܬܚܪܙܬܘ ܟܢܐ ܩܐ ܓܕܘܥܢܘ ܓܡܠܝܢܐ ܐܫܡܘ محطات ܡܢ ܣܡܠܟ ܘܗܘܚܐ. ܐܝܠܘ ܥܠ ܕܡܫܬܘܚܪ ܠܢ ܗܢ ܕܡܫܪܝ ܠܢ ܘܡܝܕܘܢܐ ܟܘܡܪܢܘ ܡܫܪܝܢܐ ܣܝܡܝܢܐ ܙܡܪܬܘ ܘܥܡܘ ܡܝܩܡ ܕܡܣܥܪܝ ܠܢ. لأنه ܗܘܝ ܠܢ، ܡܪܠܢ ܐܠܗ ܡܫܪܝܢܐ ܒܬܡܘܢ، ܐܣܡ ܡܚܫܘܬܐ، ܝܥܢܝ ܫܦܥ ܗܢܝ 45 ܩܛܝܢܘܬܘ، ܡܘ ܙܒܢܘ ܕܓܠܘܙ ܡܫܪܝ ܘܝܢܐ ܘܠܘ ܙܡܪܬܘ ܐܬܝ. ܡܫܪܝܢܐ ܙܡܪܬܘ ܕܡܠܝܩܘ، ܠܘ ܝܘܡܢܘ ܕܡܠܝܩܘ، ܡܢ ܡܢܩܐ ܠܢ ܕܡܫܪܬ؟ ܠܫܢܘ ܕܐܘܡܬܘ، ܠܡܠܦܘܢܝܬܘ ܡܝܩܪܬܘ ܕܟܪܚܡܝܢܐ ܠܗ ܟܠܝܢܐ ܐܒܠܝܢ ܕܐܘܕ. ܠܫܢܘ ܕܐܘܡܬܘ، ܣܝܡܝܢܐ ܠܗ. ܐܘܟܝ. ܠܛܘܥܢ، ܐܝܕܟ ܛܘܥܢ ܢܩܬ ܡܩܬܢܘ ܘeffect ܡܠܝ، ܗܐ؟ ܣܓܝ ܬܘܕܝ. ܐܘ، ܐܚܝ ܙܡܪܬܬܐ. ܒܕܘ ܟܬܒܐ ܡܢܝ ܡܟܡܠ. ܚܨܠܐ ܠܢ ܟܝ. ܐܕܝܘܡ ܟܝܬܘܟ، ܠܐ ܡܚܕܪ ܠܢ ܡܝܕܘܢܐ غلبة، ܝܥܢܝ، ܐܘ ܡܝܕܐ ܕܡܚܕܪ ܠܢ إنه فلان، فلان، فلان ܙܡܝܪ̈ܬܐ ܡܟܡܠ ܣܝܡܝܢܢ، يلا، ܟܬܝܒܝ ܠܢ ܘيلا ܣܝܡܝܢܢ. ܐܝܕܐ ܗܬܘ ܟܬܟܘ ܪܢܝܘ ܕܝ ܙܡܝܪ̈ܬܐ ܡܝܕܘܢܐ ܟܪܚܡܝܬܘ ܕܫܡܥܝܬܘܢ، ܟܬܒܘܢ ܟܡܩܝܕܢܢ. ܘܒܠܟܝ ܐܝܕܐ ܡܥܓܒ ܠܢ ܟܙܡܪܝܢܢ، ܐܝܕܐ ܠܐ ܡܥܓܒ ܠܢ ܟܙܡܪܝܢܢ، والله ܕܪܒܐ. ܠܘ ܥܠ كيف ܕܝܕܢ. ܛܠܒܘ ܐܚܢܢ ܟܡܚܬܝܢܐ ܥܠ كيف ܕܝܕܢ، ܐܘܟܐ ܟܢܐ ܩܐ ܟܘܡܢ. ܥܠ كيف ܕܝܕܟ، ܐܕܝܘܡ ܥܠ كيف ܕܝܕܟ. ܗܬ ܡܩܪܪܬ. ܣܝܡܝܢܐ ܥܕܘ رأساً، ܙܡܪܬܘ ܚܪܝܬܘ ܚܕܪܬܘ ܬܥܕܘ ܘܠܐ ܡܟܡܠ؟ ܣܝܡܝܢܐ ܙܡܪܬܘ ܚܪܝܬܘ؟ ܟܝܒܢ. لأن ܐܝ ܙܡܪܬܬܐ ܗܬ ܢܩܝܘܠܟ، ܘܐܝ ܙܡܪܬܐ ܕܠܝܢܕܐ ܓܝܘܪܓܝܘ. ܘܟܬܠܗ ܣܘܟܘܠܘ ܒܣܝܡܘ، ܘܟܘܡܢ ܘܟܬܘ ܕܘܡܐ ܠܝܕܐ ܟܘܡܢ ܕܠܘ ܝܢܘ ܦܘܕܘ ܘܪܗܡ ܠܙܪܝܘ. ܕܠܘ ܝܢܘ ܦܘܕܘ ܡܠܦܘܢܘ ܘܪܗܡ ܠܙܪܝܘ ܚܒܪܘܢܐ ܛܘܒܐ ܝܢܐ، ܟܘܒܝܢܐ ܠܗ ܫܠܘܡܐ ܡܪܟܐ. طبعاً ܗܢܐ ܣܡܘ ܥܕܬܐ ܗܢܝ ܡܩܡ ܐܪܒܥ ܫܒ̈ܐ. ܐܚܢܢ دائماً ܡܐܚܪܝܢܐ. ܣܝܡܝܢܐ ܐܝ ܙܡܪܬܘ. أوكي. ܘܡܐ ܕܢܚܘ. ܦܝܚܐ ܬܘܕܝ ܣܓܝ. ܬܘܕܝ. ܬܘܕܝ، ܬܘܕܝ. ܚܘܠܘ ܡܢܝ. ܬܘܕܝ، ܬܘܕܝ. ܐܝ ܫܪܘܠܘ ܛܥܝܢܐ ܕܡܝܢܐ. ܐܘ ܡܢܝ ܐܘ ܚܘܠܘ ܕܝܠܘܢ. ܬܘܕܝ ܣܓܝ. ܐܘܢ ܠܐ ܟܘܡܪܘ ܝܢܐ ܡܢܝ ܗܝܐ ܡܠܐ ܚܘܠܘ ܡܪܝ ܒܥܓܒܐ ܩܝܡܪ ܠܗ ܚܘܠܘ ܠܙܠܡܢܘ. ܐܠܘ ܚܘܠܘ. ܠܐ ܬܝܘܚܐ. ܐܕܝܘܡ ܚܘܠܘܢܝ ܐܥܡܝ ܝܢܐ. ܐܘ ܚܕܘܢ ܚܘܠܘܢܝ ܐܥܡܝ. ܚܘܠܘܢܝ ܐܕܝܘܡ. ܟܬܠܟ ܬܠܬܘ ܚܘܠܘܢܝ، ܐܕܝ ܐܬ. ܐܘ ܚܕ ܕܟܬܢܐ ܚܘܠܘܢܝ ܐܥܡܝ ܐܬ ܐܢܐ ܩܐ ܬܠܘܬܘ، ܡܐ ܩܘܕܪ ܥܠ ܥܕܘ. ܘܓܘܙܦ ܣܟܝ ܒܬܘܝ ܚܘܠܘ. ܐܘܢܣܬܐ ܡܠܝ ܚܘܠܘ، ܠܐ ܟܘ. واسطة ܪܒܬܘ ܐܕܝܘܡ. ܠܘ ܢܛܪܘ ܠܡܘ ܠܝ ܚܘܠܘ. ܐܝ. ܥܡܘܟ ܕܕܥܝܢܐ ܩܐ ܡܩܐ ܥܡܪܝ. زميل. ܠܐ ܬܝܘܚܐ. ܡܠܘܟ ܣܒܟܝ حوار، ܒܣ ܐܢܐ ܒܠܟܝ ܟܘܨܘܥܢܐ، ܐܘܢܣܬܐ ܟܘܨܘܥܢܐ. ܘܟܡܐ ܬܒܢܘܢ. ܬܘܕܝ ܣܓܝ ܐܝ ܙܡܪܬܬܐ، ܡܙܡܝܪܘܬܐ ܒܣܝܡܐ ܕܠܝܢܕܐ ܒܫܪܘܪܘ. ܥܐܕܘ ܒܪܝܟܘ ܥܠ ܟܠܝܟܘ، ܟܘܬܐ ܠܝ غلبة ܚܒܪܘܢܐ ܟܘܟܬܒܝ ܥܐܕܘ ܒܪܝܟܘ. ܝܐ ܢܫܪܐ ܕܚܘܡܐ by ܦܪܝܕܘܢ ܐܬܘܪܝܐ، ܡ ܒܕܪܘܣ ܫܡܥܘܢ، ܘܚܒܪܝܕܢ ܒܕܪܘܣ ܦܪܘܣ ܝܥܢܝ، ܡ ܗܘܠܢܕܐ. ܐܝ ܙܡܪܬܬܐ أكيد، ܐܝܠܘܢܐ ܠܐ ܟܦܠܬܘ ܡܪܟܐ ܕܠܡܘܠܐ ܝܐ ܢܫܪܐ ܕܚܘܡܐ، ܒܣ ܠܘ ܥܕܘ. ܝܥܢܝ، ܠܐ ܟܡܝܢܐ ܠܗ ܡܥܕܘ. ܐܝܕܐ ܟܒܥܬ ܫܡܥܬ ܠܗ ܡܦܪܓ ܗܘܠ ܕܬܝܘ ܥܠ كيف ܕܝܕܢ، ܠܐ ܟܡܝܢܐ ܠܟ ܝܘܡܐ ܕܬܝܘ. ܗܝ ܣܬܐ سياسة ܣܝܠܐ. ܦܪܓ ܗܘܠ ܕܬܝܘ. ܛܘܝܐ ܝܘܚ. ܒܣ ܟܕܬܝܘ ܙܡܪܬܘ، ܝܥܢܝ، ܫܘܕܘܝܘ ܟܡܝܢܐ ܠܟ ܙܡܪܬܬܐ ܟܕܬܝܘ. ܫܠܘܡܐ ܚܡܝܡܐ ܢܩܐ ܚܪܬܘ ܟܘܬܐ، ܡ ܟܠ ܢܘܫܐ ܚܒܪܝܢܐ ܐܠܝܣ ܨܘܡܐ ܟܬܠܢ ܫܠܘܡܐ ܡܝܢܐ ܡܢܝ. ܥܐܕܘ ܒܪܝܟܘ ܡܪܟܐ ܕܝܠܘܢܘܝܬ ܠܚܒܪܝܢܐ ܐܠܝܣ ܨܘܡܐ. ܒܫܪܘܪܘ ܘܐܠܝܣ غلبة، غلبة ܪܚܝܡܘ ܝܘ ܥܠ ܠܒܘ، غلبة ܚܢܘܢܘ ܝܘ. ܘܝܥܢܝ ܡܓܕܘ ܡܢܘ، ܠܗܝܩܘ ܝܢܐ غلبة ܠܚܙܝܬܝܕܐ، ܘܡܪܟܐ ܟܘܒܝܢܐ ܠܗ ܥܐܕܘ ܒܪܝܟܘ ܐܠܗ، ܘܠܝܩܪܬܝܕܐ ܟܠܗ، ܠܝܡܘ ܠܒܒܘ ܠܝܬܘ ܠܢܥܝܡܐ، ܘطبعاً ܚܒܪܘܢܐ ܟܠܗ ܟܬܢܐ ܚܕܟܡܐ ܟܕܥܝܢܐ. ܬܝ ܛܘܪܝܢܐ ܡܝܬܐ ܚܪܣܐ ܕܘܡܝܢܐ ܫܠܘܡܐ، ܚܒܪܘܢܐ ܒܘܢܝܢܐ ܚܦܚܐ. ܗܘܚܐ ܝܘ. ܡܐ ܟܬܠܢ ܙܡܝ، والله غلبة ܝܢܐ. والله ܗܘܚܐ ܝܘ. ܐܝܢܐ ܩܐ ܝܘ ܟܠܗ ܥܡ ܚܕܘܕܐ ܕܡܝܢܐ، ܥܐܕܘ ܒܪܝܟܘ ܠܟܠܝܟܘ. ܥܐܕܘ ܒܪܝܟܘ ܠܚܒܪܘܢܐ ܕܙܠܝܢ ܟܠܗ. ܗܘܚܐ ܝܘ ܬܪܝܨܘ. ܕܝܠܘܢܘܝܬ ܠܚܒܪܘܢܐ ܕܙܠܝܢ. ܟܠ ܚܕ ܟܘܚܘܙܐ ܠܢ ܡܠܐ ܒܩܡܝܬܘ ܝܥܢܝ. ܘܚܕ ܠܐ ܚܘܙܐ ܠܢ ܣܝ ܟܘܒܝܢܐ ܠܗ ܥܐܕܘ ܒܪܝܟܘ. ܐܝܠܘܢܐ ܗܬ، ܡܠܐ ܢܥܕܘ ܡܛܝܠܢ بحث ܙܠܝܢ. ܗܬ ܙܡܪ ܠܟ، ܡܫܪܐ ܠܟ ܒܙܠܝܢ ܘܒܬܪ ܡܠܐ ܚܙܚ ܩܪܐ ܠܟ ܒܘܫܡ ܘܢܦܝ. ܡܢ ܥܡܠܐ ܣܡ ܠܟ ܗܘܢܘ ܟܘܕܥܢܐ ܟܬܒ ܠܟ ܥܡܠܘ ܒܣܝܡܘ غلبة ܒܘܫܡ. ܟܝܒܟ ܡܚܟܬ ܠܢ ܐܫܡܘ ܥܠܘ ܥܡܠܘ، ܝܥܢܝ ܣܡܘ ܠܟܘ ܡܝܕܐ ܡܫܚܠܦܘ. ܐܫܡܘ جاز ܘܡܐ جاز ܘܡܝܕܘܢܐ ܘܡܥܒܪ ܠܟܘ ܘܫܘܓܠܘ. غلبة ܡܢ ܠܟܘ، ܟܘܡܬܝܩܢܘ غلبة ܢܘܫܐ ܫܡܥܝ ܠܗ. ܕܝܠܘܢܘܝܬ ܕܝܢܐ ܩܕ ܙܡܪ ܗܘܐ ܠܟܘ، ܡܥܒܪ ܗܘܐ ܠܟ ܙܡܝܪܘܬܐ ܕܗܘܠܝܕܟ ܕܙܢܘ ܗܢܝ ܒܣܠܘܒܘܟ، ܒܫܚܠܦܘ. ܡܠܝ ܐܘܪܢܝܢܘ ܡܢܘܐ ܒܬܪܝ ܡܢ ܐܒܥܝܬܘ ܣܝܡܝܬܘ ܢܩܠ. ܗܘܠܝ ܐܝܕܐ ܟܕ ܕܙܢܘ ܘܗܢܝ، ܦܐ ܐܫܝ، ܝܥܢܝ، شرقي، ܬܪܠܢ ܟܕ ܟܬܢܐ original. ܒܣ ܐܚܪܢܐ ܟܕ ܡܪܠܝ ܣܪܘ ܘܗܘܝܢܪ ܘܗܘܟܐ ܙܝܢܘ ܡܠܐ. ܒܘ ܙܒܢܘܐ، ܐܝ ܐܘ jazz music ܚܬܘ ܐܬܝ ܥܒܪ بشكل أكاديمي ܠܣܘܪܝܐ، ܝܥܢܝ، ܘܐܚܢܢ ܟܕ ܝܘܠܘܦܐ ܒܘ conservatoire، ܟܬܘܐ فرق ܟܕܝܩܝ ܗܘܘ، ܟܬܘܐ، ܝܥܢܝ، ܟܬܘܐ ܠܢ ܚܒܪܘܢܐ ܐܬܢ ܡܐ ܠܪܘܠ ܘܐܡܛܐ ܠܢ ܡܘܣܝܩܘܪ̈ܐ ܡܢ ܣܘܝܣܪܐ ܘܡܢ ܐܠܡܢܝܐ ܘܡܐ ܐܬܪ̈ܘܢܐ ܡܫܚܠܦ̈ܐ. ܡܥܒܪܐ موسيقى jazz، ܕܡܝܢܐ ܠܘܝ موسيقى عربي. غير ܡܙܡܪܝܘܬܐ ܕܟܬܢܐ répertoire jazz، ܡܓܪܒܐ ܣܝܡܝ oriental jazz. غلبة ܡܐܬܪܝܢܐ، ܝܥܢܝ، ܠܐ ܒܣ ܐܘܢܘ، ܟܬܘܐ، ܝܥܢܝ، ܡܢܝܘܢܘ غلبة ܪܒܘ ܡܐܬܪ ܒܘ نوع ܕܝ ܡܘܣܝܩܬܐ، oriental jazz، لأنه ܐܠܝܢܐ ܟܕ سوريين ܡܕܐ ܚܬܘ ܗܘܐ. ܐܢܐ ܚܟ خلط ܐܘ غربي ܘܐܘ شرقي ܒܚܕܘܕܐ بشكل، ܐܘ jazz ܟܡܐ ܚܬܠܗ ܬܚܬܘ، ܟܡܐ ܚܬܠܗ ܬܚܬ ܕܘ شرقي، ܠܐ. ܦܐ ܗܘܟܐ ܗܘܝ، ܟܬܘܐ ܠܗ ܗܘܟܐ طابع خاص، ܝܥܢܝ، ܘܐܘܢܘ ܡܪܠܝ ܟܣܝܡܝܢܐ تجربة، ܝܥܢܝ، ܡܢ ܟܡܝ ܢܣܝܘܢܘ. ܚܘܙܝܢܐ ܐܝ ܕܪܒܘ ܐܘ reaction، ܐܝ ܕܪܒܘ ܢܦܩܘ، ܝܥܢܝ، هي ܒܣ تجربة ܗܘܐ، ܣܝܡܘ ܠܝ ܥܡ ܚܒܪܘܢܝ، ܐܚܢܢ ܕܟܩܪܝܢܐ ܗܘܐ ܥܡ ܚܕܘܕܐ، ܘܗܘܟܐ ܗܘܝܘ، ܝܥܢܝ، ܒܣ ܒܣܡܬܐ ܗܘܐ، ܐܘܢܘ ܟܘܬܠ ܒܘܠܝ ܕܝܢܐ ܩܕ ܢܚܝܬܝܢܐ، ܐܝܢܐ ܫܬܘ ܣܝܡܐ ܠܟܘ ܗܘܐ، ܡܝܩܡܐ؟ ܒܬܪ 2008 ܟܡܐ. ܐܘܢܘ ܒܬܪ 2009 ܕܢܚܬܢܘ، ܫܡܥܢܘ ܠܗ ܣܒܒܟ ܘܥܡܠܢܘ ܡܫܡܥ ܠܗ ܠܝܘ. ܪܓܫܢܘ ܡܢܘ، ܦܢܘ ܡܢܝܢܘ، غلبة ܚܠܝܘ. طيب، طبعا ܐܝܠܘܢܐ ܚܕ ܠܟܘܕܥ، ܒܠܟܐ غلبة ܡܢܝܟܘܢ ܦܪܓ ܠܗ مثلا ܐܘ فيلم ܕܐܟܝܬܘ، ܟܬܠܢ ܐܘܢܘ ܗܝܐ ܬܡܘܙ ܕܗܘܝ ܠܢ ܥܡܠܘ ܡܫܬܘܬܦܘ ܥܡ ܚܕܘܕܐ، ܘܒܠܘܗܐ ܚܝܠܝ ܣܠܝܐ ܡܝܢܐ ܫܩܡܘ، ܠܘ ܫܩܡܘ، ܡܢ ܫܩܡܘ ܐܟܝܠܝ 13، 14، ܠܟܘܕܥܢܘ. ܟܡܘ ܟܘܪܐ ܡܕܥܪܟܘ ܡܫܗܕܢ. ܐܘܢܘ ܟܘܕܥܢܘ، ܒܠܟܐ ܡܝܢܐ ܩܐ ܕܬܪܬܐ، ܢܩܢ ܡܠܝ ܡܢܘ، ܒܠܟܐ ܡܝܢܐ ܩܐ ܕܬܪܬܐ ܪܟܘ، ܒܣ ܐܘ ܪܝܐ ܕܗܢܓܝ ܗܘܟܐ ܪܚܡ ܠܗ ܕܘ ܚܢܘ ܫܩܡܐ ܕܡܕܥܪܘ ܠܗ 13 ܢܩܕ. ܟܘܡܢܘ 13، ܝܥܢܝ، ܒܢܐ ܠܝ ܫܩܡܐ ܕܟܘܕܥܢܘ. ܒܣ، ܝܥܢܝ، ܚܪܝܬܘ ܫܩܡܘ ܗܘܐ. ܫܩܡܘ ܗܘܐ، ܠܐ؟ ܡܘܚܐ ܟܡܓܪܒܝܬܘ ܗܘܐ ܐܒܝ ܡܩܐ 13 ܢܩܕ ܢܦܩܘ ܫܩܡܘ، ܠܟ ܢܦܩܘ ܫܩܡܘ. ܘܫܘܠܘ، ܝܥܢܝ، ܐܘ ܦܝܠܡܢܘ، طبعا، ܠܟܘܕܥܢܘ، ܚܕܪ ܠܟܘ ܦܠܩܘ ܕܐ ܫܩܡܬ. ܗܡܐ ܡܚܝܬܐ ܬܪܘܡܦ ܚܘܙܢ ܫܩܡܘ. ܚܙܝ. ܡܪܚܩ. ܡܪܠܝ ܠܘܟ، ܡܪܚܩ، ܠܐ ܙܒܛܬ ܠܝ. ܐܥܕܘ ܗܬ، ܠܟ ܡܝܢܐ ܟܦܬ ܥܠ ܪܘܚܘܟ. ܡܪܠܝ ܠܘܟ، ܓܡܥ ܠܝ ܐܢܐ ܩܘܠܝ. ܚܘܙܬ ܪܘܚܟ ܡܢ ܗܝ. ܡܪܚܩ، ܡܪܠܝ ܠܘܟ، ܗܬ ܗܐ ܢܬܝܢܘ. ܝܐ ܐܘܚܐ ܡܩܫܛ. ܡܩܫܛ ܢܩܗܪܬܘ ܠܘܬ ܠܘ ܫܘܓܠܘ. ܠܟܘ ܒܢܘ ܚܘܙܢܟ ܒܟܦܐ. ܚܙܪܟܘ ܠܝ ܫܩܡܘ ܕܐܟܝ ܠܗ. ܡܢ ܩܡ ܫܩܡܘ 13. ܐܡܚܝ، ܐܡܚܝ. ܒܣ ܐܢܐ ܩܐ ܒܬܪ ܐܟܝ ܠܝ ܫܩܡܘ. ܐܝܕܝ ܓܪܫ ܠܗ. ܐܝܕܐ ܓܪܫ ܠܗ. ܗܠ ܫܚܝܢܘ ܐܝܕܐ ܚܝ. ܥܢ ܕܘ موتور ܕܘ ديزل ܘܟ ܡܚ ܗܠ ܫܚܝܢܘ. ܒܣ ܒܫܪܘܪܘ، ܗܘܝ ܠܢ ܓܕܘ ܕܦܠܚܝܢܐ ܒܘ فيلم، ܐܘܢܘ ܕܘܪܝܕܝ ܫܡܘ ܡܫܚܠܦܘ، ܕܘܪܝܕܝ ܙܠܡ، ܠܐ ܬܘܝܢܘ ܛܘ، ܒܣ ܒܠܘܗܘ ܗܫ ܟܠܝ ܟܘܡܢܘ ܟܬܢܘ ܫܟ ܫܘܝܘ ܚܢܘ. ܘܠܐ ܛܘܢܘ، ܒܣ ܒܘ فيلم ܘܝܢܘ ܚܐ، ܝܥܢܝ، ܡܪܐ، ܡܪܐ. ܡܪܐ ܛܘܪ ܡܪ ܬܡܘ، ܡܪ ܘܠܐ ܛܘ ܝܘ ܙܠܡ، ܡܢܘ ܟܝ ܒܚܕܡܬܐ، ܠܐ ܬܝܘ ܚܕܝ ܥܕܐ. ܗܠ ܥܕܘ ܟܝܬܘ، ܠܐ ܚܪܘ ܠܟ. ثبتوا. على كل، ܘܢܣܝܘܢܐ ܕܘ فيلم، ܢܣܝܘܢܐ ܒܣܝܡܐ ܗܘܐ، ܩܪܘܒܠܐ ܠܢ ܙܬܪ ܠܚܕܘܕܐ، ܘܐܕܥܝܢܐ ܠܚܕܘܕܐ ܙܬܪ، ܘܦܝܫܝܢܐ ܡܬܚܘܬ ܙܒܢܘ ܬܡܐ ܥܡ ܚܕܘܕܐ، ܡܦܬܠܢ ܙܒܢܘ ܒܣܝܡܘ ܥܡ ܚܕܘܕܐ. ܘܐܡܐ ܕܘܢܢܝ ܟܛܘܪܢ ܢܣܝܘܢܐ، ܟܛܘܪܢ ܐܣܪܬܘ ܠܚܝ̈ܐ ܒܘ ܙܒܢܘ، ܝܥܢܝ ܟܘܢ ܕܘܟܪܘܢܘ ܒܣܝܡܘ ܠܚܝ̈ܐ ܕܚܕܬܪ. ܒܣ ܗܬ غير ܡܐ ܬܡܘ، ܝܥܢܝ غير ܡܘ ܦܠܚܘܢܘܬ ܕܣܡܠܟ ܒܘܫ ܐܢ ܒܬܪ ܢܦܝܩܬ، ܐܙܚܢܐ ܠܓܠܒܐ ܕܟܘܬܘ ܩܕܡܠܟ ܒمسارح ܪܒܐ. ܟܝܒܟ ܡܚܟܬ ܠܢ ܐܫܡܘ ܥܠ، لأنه ܡܚܟܐ ܠܟ ܠܝ ܡܕܐ ܓܠܒܐ ܒܣܝܡܘ ܩܕܡܟܘ ܒمسرح ܒܘ أرجنتين ܕܠܘ ܝܢܘ ܦܘܕܘ. ܡܚܟܝ ܐܫܡܘ ܬܫܥܝܬܝܘ ܐܢܘ ܫܬ ܕܫܡܥܝ ܠܟ ܓܠܒܐ ܒܣܡܬܘ. ܗܝ، ܝܥܢܝ، ܐܝ ܕܪܒܐ ܗܘܝܘ ܠܫܢ ܕܐܙܢ ܡܛܝܢܐ ܠܘ ܟܘܢܣܪܘ، ܐܘܢܘ ܟܡܫܬܘܬܦܢܐ تقريبا ܟܠ ܩܝܬܘ ܥܡ West Eastern Divine Orchestra. ܥܡܠܘ بين، ܝܥܢܝ، مشروع سلام ܫܝܢܘ بين ܐܘܐ فلسطينية ܘܝܗܘܕܝ̈ܐ. ܦܐ دول ܕܟܬܢܐ عربية ܟܡܫܬܘܬܦܝ ܗܘܘ ܒܐܘܪܟܣܬܪܬܐ ܘܡ ܐܣܦܢܝܐ ܘܐܠܡܢܝܐ ܘܗܘܟܐ. ܟܣܡܝܢܐ ܗܘܐ tour ܟܠ ܫܬܘ. ܒܠܢܕܢ، ܒܐܪܓܢܬܝܢ، ܒܐܘܪܘܦܐ. So ܬܪܝܢܐ ܩܕ ܡܩܕܡܠܢ ܥܠ ܐܘ ܡܣܪܚܘ ܕتياترو كولون ܒܒܝܘܢܘܣ ܐܝܪܣ، classic music طبعا، ܥܡ دانيال بارنبويم، قائد أوركسترا ܓܠܒܐ ܝܕܝܥܘ ܝܘ. ܐܢܐ ܩܠܬܝ ܡܝܢܐ ܬܡܘ، ܡܘܣܝܩܘܪ̈ܐ ܕܟܬܢܐ ܡ ܠܒܢܘܢ، ܡ ܠܒܢܢ ܘܣܘܪܝܐ، ܘܟܬܘܐ ܡ فلسطين، ܘܗܘܟܐ ܐܫܪܩܝܝܢ ܕܟܬܘܝܢܐ ܬܡܘ، ܝܥܢܝ، ܡܠܬܡܠܢ ܚܕܘܕܐ ܘܦܐܫ ܗܘܟܐ ܟܕܝܩܝܢܐ music ܕܝܕܝܢܐ، ܝܥܢܝ، شرقي، عربي، ܘܗܘܟܐ ܫܓܠ ܬܣܠܝܐ. ܒܬܪ ܫܬܘ ܡܐ ܐܫܢ̈ܐ، ܒ2016 ܗܘܐ، ܟܡܫܕܪܝ ܠܝ ܟܡܝ ܣܡܠܢ أوركسترا ensemble، ܝܥܢܝ ܢܥܡܬܘ، موسيقى شرقي ܡ ديوان أوركسترا. هي اسمها West Eastern Divine Orchestra، اسمها الديوان الشرقي. ܒܣ ܡܕܐ شرقي تابع ܠܐܘܪܟܣܬܪܬܐ. ܡܠܬܡܠܢ ܚܕܘܕܐ ܘܐܘܢܘ ܟܙܡܪܘܝܢܘ ܘܟܬܘܝ ܠܝ ܐܫܡܘ مشاركة ܒܘ إيقاع ܐܣܬܐ، إيقاع شرقي. ܐܢܐ ܩܐ ܒܘ ܡܣܪܚܘ ܒܝܘܢܘܣ ܐܝܪܣ، تياترو كولون هي أهم ܬܠܬ مسرح ܒܒܪܝܬܘ ܝܘ. ܘܬܡܘ ܡܥܒܪ ܠܝ ܒܘ program موسيقي ܣܘܪܝܝܬܘ ܥܬܝܩܬܘ، ܡܘ ܒܝܬ ܓܙܘ، ܘܟܬܘܐ ܙܡܪܬܘ ܚܪܬܘ ܟܡܘܢܘ ܒܠܟܝ ܢܫܪܬ ܚܘܡܐ ܗܘܐ ܥܡܝ، ܦܐܫ ܟܘܬܠܒܘܠܝ، ܒܣ أكيد ܟܬܘܐ ܬܚܫܦܬܘ ܡܩܕܡܘܠܝ ܬܡܘ. 3500 شخص ܟܡܦܪܓܝ ܗܘܘ، ܘتلفزيون ܕܒܝܘܢܘܣ ܐܝܪܣ ܐܬܝ، ܒܬܪ ܡܐ ܡܚܠܨܠܢ ܣܡܠܗ ܡܩܒܠܘܢܘܬܘ ܥܡܝܢܐ، ܘܐܢܘܫܐ، ܝܥܢܝ، ܘܗܢܝ ܕܝ أوركسترا ܕܟܬܘܝܢܐ ܐܬܢ backstage، ܟܡܝ ܒܣ ܟܒܥܝܢܐ ܕܕܥܝܢܐ ܐܝ ܙܡܪܬܝܘ ܡܢ ܗܘܐ، ܡܢ ܠܫܘܢܘ ܗܘܐ. ܝܥܢܝ، ܐܚܢܐ ܟܕܥܝܢܐ ܐܝ موسيقى عربي ܟܕܥܝ ܫܡܝܥܝ، ܝܥܢܝ. ܒܣ ܗܘܐ ܡܢ ܗܘܐ ܗܘܐ؟ ܠܘ ܟܬܘܐ ܝܗܘܕܝ̈ܐ ܐܣܬܝܢܐ ܬܡܐ موجودين، ܐܢܐ ܩܐ ܐܕܢܝܐ، إنه ܟܝܬ ܚܒܪܐ ܦܗܡܝܢܐ ܡܢ، ܐܡܪܠܝ ܗܢܘ Assyrian، ܝܥܢܝ، ܠܫܘܢܘ ܗܘܟܐ ܝܘ ܐܫܡܗ، ܟܡܝܠܝ ܩܝ Assyrian ܗܫ ܟܘ ܥܝܫܝ؟ ܩܝ ܗܫ ܟܝܬ ܥܡܘ، ܝܥܢܝ، ܟܚܘܝܐ؟ ܗܫ ܟܝܬ ܐܘ ܠܫܘܢܢܐ؟ ܟܥܝܫܝܢܐ، ܠܟ ܡܬܝܩܢܝ، ܝܒܘ، ܐܠܗܐ ܠܟ ܡܬܝܩܢܝ. ܝܥܢܝ، ܗܘܟܐ ܡܕܐ ܒܣܝܡܘ ܗܘܐ ܠܝ إنه ܟܡܐ ܚܝܣܬ إنه ܣܡܠܘܟ ܡܕܐ ܕܟܡܘܕܥܬ ܥܡܐ ܚܪܢܐ ܠܡܪܕܘܬܝܕܘܟ. ܝܥܢܝ، ܐܘܢܘ ܠܕܥܘ ܘܝܢܘ إنه ܗܩܐ ܐܚܢܐ ܟܝܬ ܥܡܐ ܓܠܒܐ ܕܠܟ ܕܥܝܠܢ. ܘܚܝܠܘ ܕܝ موسيقي ܝܕܝܥܘ ܡܩܐ ܟܬܠܗ ܚܝܠܘ ܐܝ موسيقي، ܡܩܐ ܟܝܒܐ ܡܕܥܘ ܥܡܘ، ܡܩܐ ܟܝܒܐ، ܚܘܬ ܟܠ ܢܩܐ ܟܡܝ كونفوسيوس ܡܠܗ ܠܫܢ ܕܒܥܬ ܕܕܥܬ ܥܡܘ ܫܡܥ ܡܢ موسيقي ܟܬܗ. ܐܚܢܐ ܐܝܢܐ ܫܘܒܗܪܘ ܪܒܘ ܝܘ ܐܝܠܘܢܐ ܐܘ ܡܕܐ ܕܣܡܠܟ ܘܟܣܝܡܬ، ܟܡܫܬܒܪܝܢܐ ܒܥܠܝܡܘܬܘ ܡܛܘܠ ܒܫܪܘܪܘ ܕܝܠܘܢ ܐܝܬ ܥܠܝܡܘܬܘ ܓܒܝܢܐ ܓܠܒܐ ܩܠܝܠܐ ܝܢܐ، ܠܝܬܠܢ ܙܡܪܝܘܬܘ ܓܠܒܐ، ܘܢܩܐ ܚܪܬܘ ܕܝܠܘܢ ܐܝܬ ܒܝܢ ܕܡܐ ܥܪܒܘܝܐ، ܟܡܒܢܘܝܐ ܥܠ ܨܘܥܘܬܘ ܙܡܪܝܘܬܐ ܕܝܕܢ، ܒܝܢ ܕܡܐ ܕܢܚܘܝܐ ܟܝܬܘ ܙܕ ܡܝܢܢ ܙܡܪܝܘܬܐ، ܐܠܘ ܙܡܘܪܐ ܐܣܬܐ ܟܝܬܘ ܒܓܠܒܐ ܙܕ ܡܝܢܢ. ܦܐ ܐܚܢܐ ܠܘܒܘܒܘ ܡܪܟܐ ܡܐ ܟܠܢ ܟܡܝܢܐ ܥܠܝܡܘܬܘ ܙܡܪܘ، ܐܠܘ ܟܠ ܙܡܢ ܙܡܪܝܘܬܐ. ܢܦܩܘ ܙܡܪܘ، ܟܠܘܙܡܠܢ ܐܝܠܘܢܐ ܘܟܬܠܢ ܟܡܐ ܚܪ̈ܢܐ ܙܡܪ̈ܝܘܬܐ ܒܫܪܪܘ. ܟܬܠܢ ܒܩܡܫܠܘ ܟܡܐ ܥܕܘ ܟܘܙܡܪܝ ܥܠܝܡܘܬܘ ܚܕܬܐ ܟܒܝܢܢ ܫܠܘܡܐ ܡܪܟܐ ܟܬܐ ܡܕܐ ܚܠܝܘ، ܒܣܒܪܘ ܕܫܡܥܝܢܐ ܡܕܘܢܐ ܗܫܡܢܝܐ. أكيد ܐܘ ܥܡܘ ܥܕܘ ܟܢܛܪܝ ܗܫ ܙܡܘܪܘ. ܟܠܗ طبعا ܟܡܝ ܥܐܕܘ ܒܪܝܟܘ، ܠܐ ܒܩܘܪܢܘ ܐܫܡܐ ܕܕܢܘܫܐ ܟܠܗ ܥܡ ܚܒܘܠ، ܟܠܗ ܟܘܟܬܒܝ ܥܐܕܘ ܒܪܝܟܘ، ܟܡܝܢܢ ܩܚܪܬ ܠܘܚܬ ܟܘܟܬܒܘ ܥܐܕܘ ܒܪܝܟܘ، ܘܓܡܢܣܝܢܐ ܕܣܝܡܝܢܐ ܟܝܟܐ ܐܘܚܐ حركة ܡܟܡܝܬܘ. ܣܝܡܝܢܐ ܐܫܡܘ ܕܙܡܪܝܘܬܐ ܡܢܝ، 6 ܥܠ 8؟ أوكي. أوكي، ܐܚܢܐ ܥܠܝܢܐ ܕܝܘܩܘ، ܘܗܬܘ ܥܠܝܟܘ ܪܩܕܘ ܒܘ ܒܝܬܘ، ܚܩܟܘ يعني، ܐܕܝܘܡ ܝܘܡܐ ܕܦܨܝܚܘܬܐ. أوكي. موال على سي بيمول. أوكي. حجاز. Thank you. ܒܣܝܡܐ ܗܘܐ، ܗܬܘ ܟܬܠܢ ܟܡܐ حاضرة ܗܪ ܟܕ ܒܣܝܡܐ ܗܘܐ. ܐܙܝ ܗܢܝ ܕܒܘܬܐ ܪܩܝܕܝ، ܠܐ ܪܩܝܕܝ؟ ܗܢܝ ܕܒܘܬܐ ܪܩܝܕܝ ܘܠܐ ܠܐ ܪܩܝܕܝ؟ والله ܟܘܡܢܘ أكيد ܪܩܝܕܝ. طبعا ܟܬܠܢ ܡܦܪܓܘܢ̈ܐ تقريبا ܡܘܢܐ ܐܥܕܘ ܒܘ ܥܠ ܕܪܒܐ ܕܘ، ܒܣ ܕܘ Facebook. ܟܬܠܢ ܒܘ YouTube ܣܬܐ، أكيد ܐܘ ܚܕ ܡܕܐ، ܘܟܬܠܢ ܒܘ ܕܦܐ ܕܘ ܕܐܣܝܪܝܐ ܣܬܐ. ܕܝܠܡܘܢ ܕܢܚܘ. ܕܝܠܡܘܢ ܕܢܚܘ ܛܠܒ ܠܗ ܙܡܘܪܬܐ ܟܕ ܥܒܕ ܠܗ؟ ܝܐ، ܒܫܝܢܐ ܒܘ ܕܝܠܡܘܢ. ܒܘ ܕܝܠܡܘܢ ܛܠܒ ܠܗ ܠܝܠܐ ܒܣܐ. ܠܝܠܐ ܒܣܐ، فرد شكل. ܠܝܠܐ ܒܣܐ. ܠܝܠܐ ܒܣܐ. ܐܥܕܘ ܣܡܠܢ ܘܩܥܢܘ، ܝܥܢܝ، ܒܬܪ ܣܝܡܝܢܐ ܠܗ ܘܠܐ ܣܝܡܝܢܐ ܠܗ ܐܥܕܘ ܚܕ؟ ܒܬܪ. ܒܬܪ. ܒܬܪ ܣܝܡܝܢܐ ܠܗ، ܒܬܪ. ܒܬܪ. ܐܘܢܘ ܟܘܡܢܘ ܣܝܡܝܢܐ ܐܘܚܐ. ܐܘܢܘ ܟܘܕܥܢܘ ܡܫܬܘܬܦܘ ܝܠܟ ܒܦܠܚܘܢܘ ܒܣܘܪܝܐ، ܡܕܐ ܒ97 ܠܘܝܢܐ ܦܘܕܘ. ܦܠܚܘܢܘ مهرجان ܡܕܐ أغنية سورية ܠܘ؟ ܓܡܩܚܘܪܐ ܬܐ ܟܦܪܣܝܢܐ ܠܗ، ܠܐܢ ܟܬܠܢ ܡܕܐ ܡܩܦܐ ܠܢ فيديو ܡܕܐ ܕܘܟܬܘ ܟܦܪܣܝܢܐ ܠܗ. إذا ܗܕܡܬ okay ܟܦܪܣܝܢܐ ܠܗ. Okay. Okay. ܒܣ ܠܐ ܡܥܠܩܝܬܘ علينا. ܠܘ، ܠܘ. ܘܙܒܢܘ، ܕܡܬ ܒܠܟܝ ܡܩܡ، ܟܠܗ ܗܘܝ ܡܩܘܝ. ܗܘܝ 24 ܫܢ̈ܐ. ܠܘ، ܠܘ. ܠܘ ܡܩܘܝ؟ 20، 21 ܗܘ. ܩܝܐ، 97، ܚܫܒ ܠܗ ܥܡܝ. 20 ܫܢ̈ܐ. ܐܝ ܕܪܒܘ؟ 97؟ 17 ܟܘܝ 20، ܘܐܪܒܥܐ ܐܚܪ̈ܢܐ. 24 ܫܢ̈ܐ ܫܒܩܘܢܐ. ܟܙܝ ܬܪܝ ܠܬ ܡܫܟܢܘ ܒܪܘܚܝ ܒܠܘ، تمام ܡܣܘܠܝ. ܒܣ ܠܘ ܒܚܫܒܘ ܝܥܢܝ. ܘܓܘܙܦ ܐܘܚܐ ܦܨܝܚܐ ܥܠܟ ܡܢ ܥܡܠܟ ܟܡܘ ܫܢ̈ܐ. ܘܐܢܐ ܐܒܥܢ ܗܘܝ 24 ܫܢ̈ܐ، ܝܥܢܝ ܐܝ ܠܘܢܐ ܕܝܢܐ ܩܕ ܙܡܪܘܐ ܗܪܟܐ 6 ܫܢ̈ܐ ܗܘܐ. تقريبا. ܠܘ، ܠܐ. 16، 17 ܫܢ̈ܐ ܗܘܐ ܕܟܘܡܢܘ ܬܡܐ ܕܠܘܝܢܐ ܦܘܕܘ. ܟܘܡܢܘ ܡܚܬܝܢܐ ܐܝ ܕܐ ܚܒܪܘܢܐ ܡܚܕܪܗ ܐܘ فيديو ܡܦܪܓܝܢܐ ܠܗ ܥܡ ܚܕܘܕ̈ܐ ܘܙܒܢܘ ܕܡܩܡ ܡܚܪܒܬ ܕܡܚܪܘܐ ܣܘܪܝܐ. ܦܩܘܕܘܢ. والله، ܐܝܠܢܐ ܠܡܫܐ ܚܠܦܬ ܓܠܒܝ. ܥܘܕܘ ܗܫ ܐܘܢܘ ܗܫ ܟܠܟ ܚܙܝܢܐ ܙܡܘܪܬܐ ܐܪܟܝ. ܟܡܢܘ ܝܥܢܝ ܠܡܫܐ ܚܠܦܬ ܓܠܒܝ. ܠܡܫܐ ܚܠܦܘ. ܐܝܟܘ ܡܫܐ ܚܠܦܬ؟ ܡܫܐ ܚܠܦܘ ܓܠܒܝ ܟܡܬ. ܠܘ، ܝܪܝܟܘ. ܐܝ مشكلة ܕܐܢܝ ܫܟܝܬܘ ܚܝܠܐ ܒܒܥܝ ܓܘ ܕܘܟܐ ܥܒܘ ܡܢܝ. ܬܘܕܝ ܣܓܝ، ܡܡܛܝܠܢ ܒܘܠܟ ܕܘܟܪ̈ܘܢܐ ܒܣܝܡ̈ܐ، ܝܘܡ̈ܐ ܒܣܝܡ̈ܐ. ܣܝܡܝܢܐ ܗܘܟܐ، ܠܟܘܕ ܥܢܘ ܟܝ ܟܛܠܒܐ ܙܡܝܪܘܬܘ، ܟܬܠܐ ܚܕ ܙܡܝܪܘܬܐ ܗܬܣܬܐ ܗܘܠܟ ܠܝ ܪܢܝܐ ܥܘܕܘ ܒܘ ܦܘܣ ܣܝܡܝܢܐ ܢܐ. ܚܙܝܠܝ ܝܘܢܘ ܬܡܝܡܬܘ ܟܕܥܬܠܐ؟ ܡܢ ܒܝܬ ܢܗܪܝܢ ܐܬܝܬܘ، ܢܘܪܝ ܐܝܙܓܝ، ܠܟܘܕܥܬܠܐ. ܚܙܝܠܝ ܝܘܢܘ ܬܡܝܡܬܘ. ܠܘ، ܙܡܪܢܐ ܠܟܘ ܚܒܪܘ ܟܬܠܢ ܐܚܢܐ ܕܝܢܐ ܩܐ ܟܡܝ ܕܘܝ ܙܡܪܬܘ ܚܐܕܝܪܘ. ܠܐ ܥܝܒܘܢܘ ܫܝ ܐܘܟܐ عجمية ܙܡܪܝ. ܐܝ ܕܠܠ، ܥܘܕܘ ܣܝܘ ܬܓܠܬ، ܥܘܡܪ ܝܘ ܐܝ ܙܡܪܬܘ، ܕܠܠܐ ܕܠܠܐ، ܓܫܪܐ ܕܠܠܐ. ܐܝܢܐ ܩܐ ܐܝ ܕܪܒܘܟܬܐ ܗܘܪܐ ܕܚܘܠܟ، ܕܐܡܪ ܠܗ ܠܘ؟ ܠܘ، ܠܐ ܒܝܕ ܐܡܪ ܠܗ. ܙܐ ܠܘ؟ ܠܘ، ܠܐ ܒܝܕ ܐܡܪ ܠܗ ܠܘ. ܝܐ، ܐܝ ܕܪܒܘܟܬܐ ܐܡܪܬ ܠܗ ܠܘ؟ ܝܥܢܝ ܐܘܢܘ على أساس ܠܐ ܪܘܚܡܐ ܝܢܐ، ܝܥܢܝ. ܐܘܢܘ ܟܘܡܢܘ ܣܝܡܝܢܐ ܠܗ ܗܘܟܐ ܒܣ ܐܘܢܘ ܗܬܘ ܚܫܡܐ ܡܟܡܠ. ܣܝܡܝܢܐ ܒܝܬܘ ܬܪܝ. ܟܠܝ ܡܩܬܝܢܐ ܘܐܦܟܬ. ܝܥܢܝ ܗܘܟܐ. ܗܘܟܐ، ܗܘܟܐ. بشكل عفوي. عفوي، ܗܘܟܐ ܥܡ ܚܘܝܕܐ ܒܣ. ܒܣ ܗܘܟܐ مقطع ܝܥܢܝ. ܐܫܡܘ ܚܛܥܝܘܢܐ ܚܒܪܝ. طبعاً ܐܝ طبقة ܕܟܙܡܪܘ ܠܗ، ܐܫܡܘ ܢܘܚܬܘ ܠܫܘܝܘܬܐ ܕܐ، ܐܘܢܘ ܟܡܓܒܪܢܘ ܥܠܝܢܘ، ܡܓܪܒܢܘ ܕܪܘܚܚܢܘ ܕܠܘ ܟܢܟܪܢܘ، ܝܥܢܝ. ܐܝ طبقة ܐܫܡܘ، ܝܥܢܝ، ܐܘܢܘ ܟܠܘ ܡܙܡܪܢܘ، ܕܠܝ، ܕܠܝ، ܕܠܠܝ، ܕܠܠܝ، ܕܠܝ، ܕܠܝ. ܡܝܟܘ، ܐܢ ܓܡܛܝܢܟ حبيب موسى ܙܡܪܝ طبعاً. طبعاً ܒܣ ܟܒܥܘܢ ܕܡܘܢܘ إنه ܐܝ ܕܠܝ ܕܠܠܝ ܐܘ شكل ܕܐܚܢܢ ܣܝܡܘܠܢ ܘܠܚܢܢܘ. طبعاً ܕܫܥܝܬܘ ܝܡ معروفة ܝܥܢܝ، ܓܫܪܘ ܕܠܠܝ. ܝܥܢܝ، ܓܫܪܘ ܕܠܠܝ. ܣܝܡܘܠܢ ܗܪܟܐ ܒܘ ܣܘܝܕ ܒܓܘܕܘ ܕܡܫܬܣܘ ܒܬܪ 2018، ܥܡ ܚܒܪܘܢܐ ܐܠܝ ܡܘܣܝܩܘܪܐ ܗܪܟܐ ܕܟܢܣܬܐ ܟܬܘܢܐ ܒܘ ܣܘܝܕܢܐ، ܝܥܢܝ، ܐܢ ܡܢܝܗܝ ܦܐܫܝ ܘܗܢ ܢܦܝܩܝ. ܣܡܠܢ ܐܝ ܓܘܕܬܐ ܘܐܫܡܐ Mesopotamian Fusion. ܟܘܒܝܢܢܐ ܫܠܘܡܐ ܚܒܚܐ ܡܢܝܗܝ. ܘܗܝܟ، ܘܦܝܪܣ، ܗܝܟ، ܦܝܪܣ ܫܗܪܣܬܢ، ܓܘܪܓ ܐܘܪܘ، ܛܘܢܝ ܟܒܐ ܘܣܡܘܐܝܠ. ܣܡܘܐܝܠ ܐܢܘ ܣܘܪܝܘܝܐ ܡܘ ܣܘܝܕܝܐ؟ ܣܘܝܕܝܐ. ܐܝܐ ܣܘܝܕܝܐ. ܫܠܘܝ ܠܝܠ ܣܘܪܝܘܝܐ. ܓܕ ܣܝܡܝܢܐ ܠܗ ܣܘܪܝܘܝܐ، ܓܕܘܒܝܢܐ ܠܗ، ܓܕܘܒܝܢܐ ܠܗ. ܠܡܝ ܬܡܕ ܓܒܝܢܐ ܠܟܘ ܠܬܝܘ، ܝܥܢܝ، لازم. أكيد، أكيد، ܡܘ ܒܡܘ. ܠܘ ܛܥܝܘܢܐ ܢܘܫܝ ܠܘ ܡܢܝܗܝ. ܐܝ، ܘܝܠܗ ܠܗ ܒܣ ܠܐ ܣܝܡܝܢܐ ܠܗ ܠܘ ܕܝܠܡܘܢ. ܝܐ، ܕܝܠܡܘܢ ܘܗܢܝܕܘܟ، ܝܥܢܝ، ܠܬܝܘ ܦܫܝܛܘ، ܗܐ، ܒܣ ܓܕ ܡܢܣܝܢܐ. ܠܟܘ ܕܥܢܝ ܕܐ ܛܠܝܒ ܙܡܪܝܘܬܐ ܠܩܪܐ ܠܝ ܫܒܩܘܢܘ غلبة ܟܬܒܘܢܐ. ܐܝ ܙܡܪܬܘ ܕܫܠܘܡܐ ܠܚܕܝܪܐ، ܕܝܠܘܢܝܬ، ܠܝ ܙܡܪܬܘ ܚܠܝܬܘ، ܠܝ ܙܡܪܬܘ ܚܠܝܬܘ ܐܝܠܘܢܐ، ܒܫܝܢܘ ܒܫܠܘܡܘ ܚܒܪܝܕܢ ܕܘܝܕ ܓܠܐ. ܠܟܘ ܕܥܢܘ ܐܝܕܐ ܟܝܬ، ܟܘܕܥܝܬܘ ܗܪܟܐ ܘܚܘܕܪܢܘ ܟܬܒܐ غلبة ܢܚܠܘ ܝܘܡܐ ܕܟܘ ܕܥܢܘ. ܘܐܘܢܘ ܕܝܢܐ ܩܕ ܟܘܬܝܢܘ ܣܢ ܢܚܠܘ ܟܘܝܢܘ ܡܢܝܗܝ أصلاً ܠܝܬܐ ܒܡܢܐ ܓܒܝܐ ܗܘܝܢܘ. ܦܐ ܗܢܝ ܗܘܟ ܡܢܦܥܝܟ، ܚܢܘ ܠܟ ܚܢܘ ܚܘܙܝܢܘ. ܠܘ، ܠܘ، ܠܬܝܘ ܡܘܚܐ. ܡܐ ܒܗܪܐ ܕܟܬܠܢ ܢܩܒܐ ܕܟܘ ܡܣܡܢ، ܟܘ ܣܝܡܝ ܟܠ ܢܘܫܐ ܢܚܠܘ، ܠܘ ܒܣ ܐܚܢܢ ܝܥܢܝ. ܝܘܩܕ ܕܝܒܘܟ ܥܠ ܪܘܚܘܟ ܡܢܝ. ܘܡܢܝ ܟܘ ܡܪܘܟ ܚܘܙܝܢܘ ܩܘܡܝ. ܗܘܟ ܚܘܙܝܢܘܟ ܕܝ ܥܕܐ، ܠܟܘ ܗܡܐ ܕܠܐ ܚܘܙܬ ܠܝ غريقة ܝܥܢܝ. ܠܟܘ ܕܥܢܘ ܣܘܟܘ ܣܪܝܩܘ، ܠܟܘ ܣܪܝܩܘ. ܠܘ، ܠܘ، غلبة ܣܘܟܝ ܚܘܫ ܡܕܐ. ܐܘܟܝ، ܐܝܕܐ ܟܝܬ ܙܡܪܝܘܬܐ ܚܕܡܠܝ ܡܦܪܓܘܢܐ ܪܚܝܡܐ ܐܝܕܐ، ܐܘܟܝ، ܐܝܕܐ ܟܝܬ ܙܡܪܝܘܬܐ ܕܠܟܬܝܒܝ ܠܝ، ܟܘ ܒܥܢܘ ܛܠܒܝܬܘܢ ܐܢܐ ܩܐ ܚܪܬܐ ܠܫܢ ܕܢܦܩܝ ܓܪܒܝܢܐ ܕܡܝܢܢܐ. ܐܘܟܝ، ܐܘ ܩܘܠܐ ܕܘ ܙܡܘܪܐ ܡܥܠܝܢܐ ܠܗ ܘܠܐ ܕܘܗܢܐ؟ ܐܘܟܝ. ܠܘܢܐ ܡܥܠܝܢܐ ܩܘܠܐ ܩܐ ܫܡܘ ܕܘ ܙܡܘܪܐ، ܟܡܝ ܡܥܠܐ ܠܢ. ܘܒܣ ܕܝܢܐ ܩܕ ܡܠܬ ܡܩܕܡ ܡܝܟܪܘܦܘܢ ܫܡܘ، ܬܘܒܐ ܛܘ. ܠܫܢ ܕܠܘ ܐܘܢܐ ܩܘܠܝ ܟܢܐ ܩܐ ܗܪܟܐ ܐܘ ܡܝܟܪܘܦܘܢ ܟܘܦܘܝܫ ܩܪܝ ܘܐ دائماً. ܗܬ ܛܘܥܬ ܟܪܘܚܩ، ܒܬܪ ܩܕܡܝ ܐܘ ܓܘܙܦ ܡܓܝܓ ܠܗ ܠܢ ܘܡܣܟܬܐ ܘܚܙܝ ܕܢ ܢܦܩ. ܘܐܘܢܐ ܟܢܐ ܩܐ ܐܠܐ ܐܠܝ ܟܘܬܢ ܐܡ ܡܪܝ ܗܕܝ. ܝܥܢܝ ܦܘܢܘ. ܟܡܝ ܓܠܕܝ ܪܘܝܚܘ، ܠܐ ܚܐ ܟܡܝ. ܣܝܡܝܢܐ ܐܝ ܠܝܠܐ ܒܣܐ. ܠܝܠܐ ܒܣܐ؟ ܠܘ. ܠܘ، ܡܥܝܢܐ ܣܝܡܝܢܐ، ܟܒܥܬܝܢܐ ܚܕܘ. ܪܚܡܘܢܐ ܐܘ؟ ܪܚܡܘܢܐ ܐܘ. ܪܚܡܘܢܐ ܐܘ، ܐܘܟܝ. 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 ܡܢܝ، ܐܢܐ ܡܠܝ ܢܚܠܘܝܐ ܣܡܠܘܟ ܠܢ ܐܝ ܕܥܘܐ ܕܢ ܢܚܠܘܝܐ. ܡܐ ܒܗܪܐ، ܟܪܚ ܥܠ ܘܙܪ ܥܠܘܐ، ܚܙܝ ܟܘ. ܙܪ ܥܠܘܐ ܕܘ ܡܝܟܪܘܦܘܢ. ܛܥܝܢܐ ܘܐ ܦܟܬܐ ܡܚܬܝܢܐ ܠܗ ܒܩܕܪ ܕܘ ܡܢܝ ܟܠܗ. شفرو ܕحبيبي. ܪܚܡܢܐ، ܪܚܡܢܐ. ܚܕ ܠܣܘ ܝܘܡ ܕܘܪܘܫܐ ܘܚܟܘ ܡܣܝܡܢܐ ܓܡܠܝܬܘ. ܗܢܘ ܗܠ ܠܥܕܘ ܗܢܝ 5 ܝܘܡ̈ܐ ܨܝܘܡܐ ܝܘ. ܐܘܢܘ ܬܡܣܡ ܠܗ ܡܕܘܢܘ ܣܟܘܕܢ. أي نزرع له. ܠܘܠ. أبدًا. ܐܝ ܙܡܪܬܬܐ طبعًا ܡܘ ܙܒܢܘ ܒܣܝܡܘ، ܡܘ ܙܒܢܘ ܕܫܒܥܝ̈ܬ ܝܘ، ܐܝ ܙܡܪܬܐ ܕܠܘܝܢܘ ܦܘܕܘ، ܣܡܝܐ ܚܘܪܝ. ܟܘܕܥܬ ܣܡܝܐ ܚܘܪܝ ܣܡ ܠܝ ܐܣܘܪܐ ܐܥܡܐ، وعلى أساس بشكل ܡܕܐ ܝܐ ܟܙܝܠ ܣܝܕܐ، ܘܝܐ ܟܕܬܝܘ ܠܪܟܐ ܕܣܝܡܝܢܐ ܬܚܪܙܬܘ ܕܝܠܘܢܝܬܘ ܐܥܡܐ. ܠܘ ܗܝܐ ܐܬܝܘ ܘܠܘ ܢܙܝܡܐ ܕܐܬܝܘ ܐܝ كورونا. ܡܝ ܕܪܒܐ. ܘܡܟܠܐ ܠܗ ܟܠ ܡܕܐ. ܐܢܐ ܩܐ ܚܘܙܝܢܐ ܥܕܘ ܐܝ ܕܪܒܐ ܟܬܘܝ. ܒܣ ܒܣܒܪܘ ܕܚܘܙܝܢܐ ܠܗ ܟܘܒܝܢܐ ܠܗ ܫܠܘܡܐ ܡܪܟܐ، ܠܟܕܥܘ ܣܘܪܝܘ ܝܘ ܛܘܪܘ ܝܘ، ܘܒܠܟܐ ܟܬܒܘܢܝܣܬܐ ܠܟܕܥܘ ܓܠܒܐ، ܒܣ ܗܝܐ ܡܪܘܢܝܬܘ ܝܘ. ܐܠܘ ܙܡܪ ܠܗ ܐܝ ܙܡܪܬܬܐ ܘܙܡܪ ܠܗ ܓܠܒܐ ܙܡܝܪ̈ܘܬܐ ܓܝܪܣܬܐ ܒܘ يونسكو. ܒܫܝܢܘ ܒܫܠܘܡܘ، ܥܐܕܘ ܒܪܝܟܘ ܥܠ ܟܠܝܟܘܢ. ܩܐ ܚܪܬܐ ܘܚܕ ܟܘܛܘܠܘ ܒܙܡܪܝܘܬܐ ܛܠܒܐ ܟܝܬܘ ܐܘ ܡܝܩܪܘ ܕܡܘܣܐ ܐܪܓܘܢ، ܛܠܒ ܠܗ ܐܝ ܙܡܪܬܘ ܕܛܦܝܘܠܝ. ܗܝܐ ܗܘܢ ܓܠܒܐ ܙܡܪܝܘܬܐ، ܟܕܢܐ ܙܐ ܟܡܠܚܩܝܢܐ. ܠܟܡܠܚܩܝܢܐ، أكيد. ܫܠܘܡܐ ܡܐ أوكسبورغ ܘViesbaden. ܢܫܪܐ ܕܚܘܡܐ، ܝܐ ܒܫܝܢܘ، ܟܠܗ ܟܛܠܒܝ ܢܫܪܐ ܕܚܘܡܐ. ܒܣ إذا ܟܬܠܢ ܐܘܠ ܣܝܡܝܢܐ ܠܥܕܘ ܢܫܪܐ ܕܚܘܡܐ ܘܠܐ؟ ܟܝܒܢ ܕܪܒܐ، ܟܝܒܢ. ܣܝܡܝܢܐ ܢܫܪܐ ܕܚܘܡܐ. Si bémol. ܣܝܡܝܢܐ ܢܫܪܐ ܕܚܘܡܐ. أوكي. ܐܘ favorite، ܠܘ ܒܬܠܬܝ ܒܣ ܕܝܕܟ، ܓܠܒܐ ܢܘܫܐ ܝܘ، ܘܡܩܕܡܝܢܐ ܠܗ ܕܫܢܘ ܠܡܦܪܓܘܢ̈ܐ ܟܠܗ ܘܕܝܠܘܢ ܐܝܬ ܠܗ ܚܒܪܘܢ ܕܢ ܕܟܬܢܐ ܕܘ ܠܥܙܘ ܡܕܢܚܘܝܘ، ܐܝ ܙܡܪܬܬܐ. ܐܘܢܐ ܫܘ ܒܥܢܘ ܡܕܘܡܘ ܠܦܪܩ ܠܗ. ܒܥܢܘ. ܐܝ، ܦܪܩ ܠܝ. ܓܠܒܐ ܒܣܡܬܐ، ܬܘܕܝ ܣܓܝ. ܙܡܘܪܬܬ̈ܐ، ܫܡܥܝܢܐ ܠܗ ܓܠܒܐ ܢܩܬ ܡܝ ܐܝܠܘܢܐ. ܘܟܠ ܕܟܫܡܥܝܢܐ ܠܗ ܟܘܒܣܡܘ ܠܢ ܝܘ ܙܕܬܪ. ܬܘܕܝ ܐܠܟ ܥܠ ܕܗܘܟܐ ܙܡܝܪ̈ܘܬܐ ܥܬܝܩ̈ܐ ܕܟܡ ܚܝܝܬܘܢ ܡܚܬܘ، ܠܝ ܫܪܒܬܘ ܚܬܘ، ܗܬܐ ܓܠܒܐ ܐܘܠܨܝܬܐ ܝܘ، ܕܡܛܝܘ ܒܘܫ ܟܠܢܘ، ܓܠܒܐ ܒܣܝܡܐ، ܬܘܕܝ ܐܠܟ. ܬܘܕܝ. ܡܢܝ ܝܥܢܝ، ܠܝܬ ܗܘܐ ܛܝܪܐ، ܡܐ ܗܘܝ ܡܢܝ ܝܥܢܝ؟ ܠܝܬ ܗܘܐ، ܡܐ ܗܘܝ ܝܥܢܝ ܗܕܐ؟ ܩܝܙܐ ܥܬ ܘܥܬ. ܡܕܝ. ܠܐ ܕܩ ܠܗ ܡܣܟܢܐ ܕܫܢ ܕܡܬ ܠܗ. ܒܠܐ، ܒܠܐ، ܕܩ ܠܗ، ܕܩ ܠܗ. ܐܬܝ ܠܝ ܫܢܬܐ ܠܐ ܛܠܚܘ ܡܫܬܘܬܦܢܐ ܥܡܝܟܘ ܒܙܡܪܬܬ̈ܐ ܝܐ. ܓܠܒܐ ܫܦܝܪܬܐ، ܬܘܕܝ ܐܠܝܟܘ. ܬܘܕܝ ܐܠܘܟ. ܡܛܝܘ ܐܝ ܙܡܪܬܐ ܕܝܐ ܢܫܪܐ ܕܚܘܡܐ، ܠܓܠܒܐ ܢܘܫ̈ܐ ܕܛܠܝܒܐ ܠܗ، كل عام وأنتم بخير، ومن ألمانيا. ܐܘܟܝ، ܒܘ ܥܪܒܝ ܣܬܐ ܟܬܒܝ ܟܠܗ طبعا ܩܘܪܝܢܐ. ܝܐ ܒܫܝܢܘ. ܠܒܝ ܩܘܪܝܢܘ ܫܡܐ ܕܟܠܝܟܘ، ܒܫܝܢܘ ܒܟܠܝܟܘ، ܩܘܡ ܡܘܪܢ ܡܢ ܩܒܪܘ، ܥܐܕܘ ܒܪܝܟܘ، ܥܐܕܘ ܒܪܝܟܘ ܥܠ ܟܠܝܟܘ، ܬܝܚܐ ܐܝܠܘܢܐ ܓܒܘܪܬܘ، ܟܘܬܐ ܠܟ ܫܠܘܡܐ ܓܠܒܐ ܡܢ ܢܘܫ̈ܐ ܟܠܗ، ܡܢ ܫܡܘܥ̈ܐ ܟܠܗ، ܘܕܝܠܘܢ ܝܘܬ ܥܠ ܙܡܪܬܬ̈ܐ ܐܬܝ ܠܟ ܓܠܒܐ. ܕܗܘܐ ܗܘܐ ܐܝ ܕܥܘܐ ܒܠܒܐ، ܟܦܘܐ ܠܟ ܒܘܢܬ ܠܟ ܩܘܨܪܘ ܡܠܒܐ ܕܐܬܝ ܐܕܝ ܡܬܝܩܢܬ. ܠܒܐ ܘܗܝ ܠܒܐ، ܒܠܫܢܐ. ܡܠܢ ܒܠܫܢܐ ܝܐ. ܗܘܝ ܘܗܕܘܡܐ ܚܒܪܘ ܥܒܪܘ ܟܝܬܘ ܙܪܥ ܠܗ ܬܡܘ ܝܪܘܩܘ ܟܝܬܘ ܗܘܟܐ ܚܕܘ ܡܪܒܥܘ ܟܝܬ ܒܓܘܗ ܠܒܘ. ܠܝܬ ܝܘ ܠܒܘ ܗܘ ܒܓܘܗ. ܠܒܘ ܒܓܘܗ ܟܝܬܘ ܗܘܟܐ ܠܒܘ ܙܥܘܪܘ ܒܓܘܗ ܚܕ ظرف ܝܘ. ܝܥܢܝ ܚܕ ܢܝܚܐ ܕܚܟܙܟ ܡܚܬ ܡܕܐ ܒܡܫܬܘܬܐ. ظرف ܘܠܒܘ ܒܘܦܠܓܘ. ܗܘ ܕܡܟܘܫܝܬܘ ܠܗ ܟܡܥܕܪܝܬܘ ܠܢ. ܟܡܝܢܟܘ ܬܘܕܝ ܓܠܒܐ. ܝܐ ܒܫܝܢܘ ܒܘ ܣܪܓܘܢ ܚܝܘ، ܟܘܡܪ ܥܐܕܘ ܒܪܝܟܘ ܠܟܠܝܟܘ ܒܫܝܢܘ. ܪܚܡܬܘ ܕܠܒ ܘܪܕܐ ܡܙܒܢܘ ܛܠܝܒܘ. ܡܐ ܟܡܬ؟ ܟܘܟܪܚܘܢܐ ܥܠ ܚܒܪܐ، ܝܥܢܝ، ܗܝ ܠܝܬ ܩܛܪܘ ܒܙܡܪܝܘܬܐ ܟܠܗ، ܒܣ ܐܘ ܩܛܪܘ ܪܒܘ ܐܡܐ ܝܠܗ. ܐܡܐ ܝܠܗ. ܠܝܬ ܝܘ ضروري ܕܡܝܢ ܐܡܐ ܝܠܗ ܟܠܗ. ܟܘܕ ܥܕ ܒܝܬܘ ܡܝ ܙܡܪܬܘ ܒܣ ܝܘ. ܐܝܢܐ ܩܐ ܠܐ ܒܕ ܐܡܪ ܠܙܡܝܪܘ ܠܢ. ܝܥܢܝ ܐܚܢܐ، ܡܝ ܟܠ ܙܡܪܬܘ ܕܐܬܐ ܠܒܘܠܝܢܐ ܒܝܬܘ ܬܪܝ ܒܣ ܝܐ. ܠܝܬ ܝܘܚܐ. ܐܡܐ ܗܝ، ܐܢܓܚ ܚܕܘ يوتيوب ܠܫܢ ܕܐܬܐ ܠܒܘܠܝ ܗܕܐ ܚܒܪܐ ܟܠܗ. ܕܐܬܐ ܠܒܘܠܝ ܠܝܬ غير ܬܪܝ ܒܘܬܐ ܒܣ. ܬܪܝ ܒܘܬܐ ܕܪܚܡܬܘ ܕܠܒ ܘܪܕܐ ܡܙܒܢܘ. ܒܣ ܝܘ ܙܘܝܕܐ ܢܣܬܐ. ܐܝ، ܡܫܟܠ ܕܪܚܡܐ. ܡܫ ܡܢ ܕܪܚܡܐ ܕܟܣܝܡܝܢܐ، ܐܘ ܡܫܟܠ ܕܪܚܡܐ ܝܢ ܢܘܫ̈ܐ. ܝܐ ܒܫܝܢܘ، ܟܬܠܢ ܫܠܘܡܐ طبعا ܡܢ ܚܒܪܝܢܐ ܓܒܝ ܣܛܝܦܘ ܣܬܐ، ܒܫܝܢܘ ܝܒܘܟ ܓܒܝ. ܗܘܠܗ ܫܠܘܡܐ. ܝܐ ܒܫܝܢܘ، ܒܫܝܢܘ ܒܟܠܝܟܘ، ܟܘܠܝܢܘ، ܟܘܫܘܬܩܢܘ، ܟܘܣܘܟܬܢܘ ܠܝܢܘ ܟܘܩܘܪܝܢܘ ܗܪܟܐ، ܡܘܚܐ ܟܘܠܝܢܘ، ܩܘܪܝܢܘ، ܡܘܚܐ ܟܘܟܘܠܐ ܘܕܠܘ ܩܘܠܘ، ܒܣ على كل، ܐܘ ܚܕ ܟܬܒܠܗ ܟܡܝܢܐ ܥܐܕܘ ܒܪܝܟܘ، ܐܬܝܠܢ ܡܝ ܓܠܒܐ ܢܘܫ̈ܐ ܥܐܕܘ ܒܪܝܟܘ، ܥܐܕܘ ܒܪܝܟܘ ܥܠ ܟܠܝܟܘ. ܣܝܡܝܢܐ، ܟܡܥܬ ܣܝܡܝܢܐ ܒܝܬܘ ܡܝ ܪܚܡܬܘ ܕܠܒ ܘܪܕܐ ܡܙܒܢܘ؟ ܐܝ، ܟܘܟܪܚܘܢܐ ܒܠܟܝ، ܝܥܢܝ، ܒܠܟܝ ܢܦܣ ܕܝ ܕܘܟܬܘ ܡܘ ܣܝܒܝ ܡܘ ܣܝܡܬ ܠܗ. ܡܥܘܢܬ ܠܝ ܒܚܒܪܐ ܡܘܚܐ ܠܟܘܬܢ. ܡܥܘܢܟ ܒܣ ܐܝ مشكلة، ܐܝ مشكلة ܕܝ طبقة، ܒܣ ܐܘܢܘ ܓܡܢܣܝܢܘ ܕܡܪܢ ܥܡܟ. ܚܘܪ حتى ܐܘ ܡܝܩܪܘ ܕܒܒܟ ܣܬܐ ܟܘܡܪ ܠܝܬ ܝܘ ܠܡܐ ܗܙܡܬ، ܝܥܢܝ، ܡܝ ܟܠ ܙܡܪܬܘ مقطع ܒܣ ܝܘ. خلص، إذا ܐܒܘ ܢܝܢܘܣ ܒܒܟ ܐܘ ܟܘܡܪ ܠܗ، ܠܝ ܡܢ ܡܗܙܡܝܢܐ. ܦܝܫܘ ܥܠ ܐܒܘ ܢܝܢܘܣ ܐܕܝܐ ܡܩܕܡܚܝܢ ܗܪ ܟܕܐ. ܝܠܐ. ܩܝ ܡܘ ܫܘܓܠܘ ܟܬܠܘܟ ܚܒܪܘ؟ كورونا ܘܐܬܝܘ ܡܟܠܐ ܠܗ ܫܘܓܠܘ، ܢܝ ܡܘ ܟܬܠܘܟ ܝܥܢܝ؟ ܟܬܠܢ ܫܘܓܠܘ ܪܒ ܡܚܡܕ. ܟܬܠܘܟ ܫܘܓܠܘ؟ ܐܝܘܐ. ܐܝ، ܡܪܟܙܘܟ ܡܣܘܝܘ ܡܐ ܫܘܓܠܘܟ. ܣܝܡܝܢܐ ܡܝ ܫܦܩܬ. ܣܝܡܝܢܐ ܐܝ ܙܡܪܬܬܐ، ܐܘܢܘ ܟܗܢܝ ܣܥܟ ܚܢܘ ܒܟܠܝܟܐ، ܒܣ ܓܡ ܠܝܬ ܒܬܪ ܟܕܘ ܚܢܘ ܟܠܝܟܐ. ܘܟܝܬܘ ܒܥܐ. ܬܘܪܘ ܕܒܥܐ ܣܬܐ، ܣܝܡܝܢܐ ܐܝ ܙܡܪܬܘ ܕܪܚܡܬܘ ܕܠܒ ܘܪܕܐ ܡܙܒܢܘ، ܘܟܒܥܝܬܘ ܬܝ ܣܝܡܝܢܐ ܐܒܥܐ ܡܝ ܩܡܠܗ. والله ܬܝ ܐܘܢܘ ܐܒܥܐ، ܐܒܥܐ، ܐܝ، ܡܛܝ ܐܒܥܐ ܐܝܟܘܢܝ. ܟܠܝ ܐܢܐ ܩܐ ܐܒܥܐ. ܐܢܐ ܩܐ ܗܢܝ ܐܒܥܢܝ ܗܬܘ ܡܡܛܢܟܘ. أكيد ܡܚܬܟܘ ܐܝ ܥܠܝܬܘ، ܟܕܡܝܬܘ ܐܘ ܓܘܙܦ ܟܡܘܝܕ ܐܝ ܥܠܝܬܘ، ܘأكيد ܐܝ ܪܦܝܬܘ ܕܟܠܝ، ܐܘܢܘ ܠܟܡܕܢܝ ܥܠܝܬܘ. ܐܘܢܘ ܓܡܠܢܐ ܡܚܬܢܐ ܗܪܟܐ، ܘܡܚܬܢ ܚܪܬܘ ܣܬܗܪܟܐ ܘܡܕܢ ܡܠܠܬܐ ܚܢܝ ܕܬܠܢ ܚܘܐ ܩܘܝܐ. ܐܠܘܗܝܘ ܐܝܡܝ ܓܕ ܡܫܝܠܬ ܠܗ، ܡܚܐ ܗܝܐ ܝܘ ܕܣܡܠܗ. ܗܘ ܚܕ ܣܝܦܐ ܥܡܝܟܘ، ܣܡܝܘܟܐ. ܐܝ، ܗܬܐ ܛܘܛܘ. ܐܝ، ܗܘܟܐ ܗܢܝ، ܐܝ، ܐܢܐ ܩܐ ܐܘܢܐ ܡܕܠܝ ܚܕܘ، ܐܝ ܩܘܝܬܘ ܕܬܠܠ ܚܘܠܠܬܚ، ܡܢܝ، ܬܘܚܬܣܬܐ. ܡܢܝ، ܦܩܘܕ. ܘܐܘܢܘ ܬܡܣܐ، ܬܘܟ ܢܘ ܬܡܬܘܟ؟ ܬܘܟ، ܬܘܟ، ܐܒܘ ܢܘܢ، ܬܘܟ. ܐܒܘ ܢܘܢ، ܐܠܘ ܣܝܡ ܬܘܪܘ ܕܩܪܥܐ ܕܟܠܢ ܗܬ ܒܒܚܬܐ ܕܡܝܕܐ، ܬܘܟ، ܗܐ. ܠܘ، ܚܕܝ ܥܕܐ ܚܫܘܬ ܩܪܥܝ ܡܘܚܬ ܠܗ ܒܥܠܝ ܒܚܬܘ ܝܥܢܝ. ܐܝ، ܐܘܟܝ. ܗܐ، ܗܬ ܫܠܡܕ ܠܟ. ܘܡܐ ܠܟ ܛܘܥܝ ܠܟ. ܚܙܝ ܠܟ ܡܩܛܘܥܝܢܟ ܡܕܝܢܐ، ܐܚܢ ܥܠܡܝ ܛܘܪܢܝ ܥܠܡ. ܪܚܡܬܘ ܓܘܢܘ ܝܪܘ ܩܘܝܠܢܐ. ܪܚܡܢܘ ܓܘܢܘ ܙܪܩܘ. ܡܕܘ ܓܘܢܘ ܙܪܩܘ ܠܟܢ، ܗܐ. حر، ܗܬ ܥܠ كيف ܕܝܕܟ، ܥܕܘ ܕܡܕܘܢܐ ܡܕܘܢܐ ܝܪܘ ܩܘ، ܬܘܪܘܢܐ ܩܪܥܐ ܕܟܠܟܘ، ܗܬܘ ܠܘܟ ܠܝ ܙܪܩܘ ܬܘܝܪܘ، ܗܬ ܡܢ ܩܝܡ ܟܒܥܐ. ܠܘ، ܐܘܢܐ ܟܘܕ ܥܢܐ ܡܩܕܡܬ. ܟܒܥܐ ܠܗ ܝܥܢܝ، ܒܣ ܟܒܥܐ ܠܗ. ܟܒܥܬ ܗܬܝ ܘܠܐ ܝܪܩܬܘ؟ ܐܠܘ ܣܝܡ ܬܘܪܘ ܒܩܡܝܬܘ. ܗܬ ܢܩܠܘ. ܡܢ ܣܝܡ ܒܩܡܝܬܘ، ܡܫܬܥܠ ܚܘܬܪܝܟܘ. ܡܢ ܬܘܠ ܩܪܥܐ ܕܡܢ؟ ܗܬ ܩܕܝܪܬ. ܠܘ، ܟܠܙܡ ܐܘܢܘ ܒܩܡܝܬܘ ܚܙܝܢܘ، ܐܘܢܘ ܝܠܘ ܐܢܐ ܡܢ ܬܘܪ. ܐܝ، مجبور. إعادة ܗܬ ܓܡܘܚܬ. ܡܚܝܨܠܘ ܬܘܪܘ ܕܘ ܩܪܥܢܐ ܕܟܪܢ ܚܙܝܢܐ ܡܢ ܟܬܘܪ ܩܪܥܐ ܕܡܢ. ܟܠܝ ܗܘܟܐ. ܟܡܚܘܝܘ. ܟܠܝ، ܟܠܝ. ܐܝ، ܡܓܡܘ، ܗܘܟܐ ܝܥܕܐ، ܗܘܟܐ. ܣܝܡܝܐ ܠܗ ܗܘܟܐ ܡܝܘ، ܐܝܕܐ افتح مليم، افتح مليم. ܠܟ ܡܛܝܐ ܒܚܬܘ، ܗܘܟܐ ܝܥܕܐ. ܐܝܠܘܢܐ ܡܚܝܐ ܥܘܫ. ܐܝ، ܝܠܐ. ܡܚܝܐ ܥܘܫܬܘ ܢܚܠܘܝܘ، ܠܟ ܚܙܝܟܘ ܡܚܝܘ ܠܟ. ܐܝ، ܘܠܐ ܡܚܝ ܡܪܟܝ ܒܚܨܪܐ. ܒܠܟ ܡܛܝܐ ܡܟܒܥܬ، ܝܥܢܝ فتحنا ܗܘܟܐ ܠܟܘ، ܐܝܢܐ ܩܐܝܟ ܡܬܘܪܘ. ܪܒܝ. ܡܢ؟ ܐܘܢܘ ܟܬܠܝ ܘܪܝܕܘ ܡܛܘܪ ܥܒܕܝܢ ܟܘܠܐ. ܠܡ ܡܬܝ ܐܚܢܢ ܬܠܝ ܡܬܩܘܠܐ ܡܟܣܬܝ ܐܘܢܘ ܚܙܝܠܝ. ܥܡ ܬܘܠ ܥܡ ܡܘ ܒܝܬܘ. ܐܠܘ ܚܒܪܘܟ غير ܡܘ ܓܘܢܢܘ ܒܠܟܝ ܒܝܬܢ. ܢܘܬܐ. ܝܠܐ، ܗܬܘ ܬܘܚ، ܗܝ، ܗܬܘ ܓܘܙܦ، ܬܘܚ، ܝܠܐ. ܬܘܚ، ܬܘܚ، ܚܙܝܢܐ. ܗܬ ܡܘܚܬ ܐܘܢܘ ܡܘܚܝܢܘ. ܩܝܕ ܡܘܚܬ ܝܥܢܝ. ܝܥܢܝ ܡܢ ܥܝܢܘ ܕܘܗܢܘ ܗܬ. ܝܠܐ، ܐܘܟܝ. ܝܠܐ، ܗܐ. ܠܘܚܝܐ ܠܟ ܣܡܢܐ ܣܘܙ. ܐܝ، ܒܝܕܝ ܡܚܝܠܘ. ܗܠܘ ܬܡ ܠܚܠܘܝܬ. ܟܠܝ، ܗܐ. ܗܠܘ، ܗܠܘ، ܡܣܘܝ، ܡܣܘܝ. ܡܣܘܝ. ܟܠܝ. ܐܝ، ܠܐ ܡܘܚܬ ܥܒܝܓܘ، ܟܠܝ. ܐܝ، ܐܝܕܝ ܐܝܘ. ܗܐ. ܘܓܒ ܚܪܢܘ ܟܡܝܠܐ ܘܛܝܙܘ، ܝܥܢܝ ܐܘܫܬܘ. ܐܘܫܬܘ ܝܘ، ܐܘܫܬܘ. ܘܠܐ ܐܘܫܬܘ ܝܘ. ܘܠܐ ܐܘܫܬܘ ܥܝܢܝ ܡܕܐ ܒܣܘܪܝܐ، ܝܐ ܩܝ ܝܥܢܝ ܡܐ، ܣܝܘܠܬܝ ܥܝܢܝ ܡܕܐ. ܘܠܐ ܥܝܢܝ ܡܕܐ. ܝܠܐ. ܗܬ ܩܡܝܪܬ ܐܒܘ ܙܘܙ. ܠܘ، ܠܐ، ܡܗܢܝ ܒܘܗܢܘ ܠܟܘ ܠܘ. ܠܫܢ ܕܠܡܬ. ܗܐ، ܡܐ ܒܪܡ ܠܝ ܐܘܢܣܬܐ ܘܗܢܘ ܕܡܗܢܝ ܠܝ، ܗܐ. ܕܡܚܝ، ܕܡܚܝ. ܗܬ ܣܝ ܡܗܢܝ ܚܙܝܢܐ ܐܢܐ ܡܗܢܝ. ܚܝܨܘ. ܘܗܢܝ. ܐܘܢܘ ܐܝ ܒܚܬܘ ܩܘܝܬܘ ܢܦܝܩܘ ܥܡܝ. ܐܚܢܢ ܚܫܘܠܢ ܒܣ ܩܪܠܘܟ ܝܘܢܘ ܗܢܘ. ܠܘ، ܒܣ ܢܦܩܘ ܗܢܐ ܣܟ ܡܗܢܐ ܝܥܢܝ. ܐܒܥܕ ܟܬܢܐ ܬܘܝܪܐ ܟܠܗ جماعة، ܘܚܕ ܬܘܪ ܠܗ، ܐܘܢܘ كمان ܐܘܣܝܘ ܣܬ، ܬܘܚ ܐܘܣܝܘ ܗܬ ܣܬ ܡܓܪܒ ܪܘܚܘܟ. ܐܘܣܝܘ ܬܘܚ ܡܓܪܒ ܪܘܚܘܟ ܡܕܠܘܟ ܒܚܬܘ. ܙܘܚ، ܙܘܚ، ܬܪܘ ܚܙܠܘܟ، ܬܘܚ، ܬܘܚ، ܬܘܚ. ܐܘܢܘ كمان ܐܘܣܝܘ ܬܘܚ ܡܕܠܘܟ ܒܚܬܘ ܡܢܝ ܐܠܘ ܛܪܝܠܘܟ. ܒܬܪ ܡܝ ܬܚܪܙܬܘ. ܐܘܟܝ، ܐܒܥܕ ܟܬܢܐ ܬܘܝܪܐ ܟܠܗ. ܘܚܕ ܠܟܘ ܚܠܐ ܬܪܘܠܐ ܠܗ ܠܚܨܪܐ ܟܬܐ ܐܟܘܠܗ. ܐܘܢܘ ܐܕܝܘܡ ܐܒܘ ܥܕܘ ܠܐ ܐܟܝܠܝ غالبا. عادة ܟܥܘܠܢܘ ܥܠ ܒܝܢ ܠܐ 15، ܠܐ 25 ܟܘܟܢܘ. ܗܫ ܠܒܕܠܝ ܛܘܐ ܝܥܢܝ. ܣܒܒ ܕܝ ܬܚܪܙܬܬܐ ܕܐ، ܠܘ ܬܘܪ ܠܝ ܠܘ ܒܚܬܘ ܘܠܐ ܐܟܝܠܝ ܘܠܘ ܒܚܬܘ. ܕܘܟܠܝܢ ܐܢܐ، ܐܢܐ ܩܐ ܐܝ ܒܣܡܬܘ ܗܢܝ ܐܒܥܕ ܡܕ ܒܠܟܝ ܕܝܘܢܢܐ. ܝܥܢܝ إذا ܐܝ ܒܚܬܬܟ ܡܚܫܘ ܒܚܬܘ ܟܠܙܡ ܠܝ 50 ܒܥܕܘ ܚܢܐ ܕܝܘܡܐ. ܒܠܐ ܩܘܝܐ ܝܢܐ ܗܢܝ، ܗܐ، ܓܘܙܦ. ܐܝ، ܡܐ ܦܪܩ ܠܝ ܘܠܐ ܩܪܥܬ ܟܠܗ. ܙܝܢ، ܐܘܢܐ ܡܟܣܬܘܟ ܡܦܩܘܠܐ ܟܘܒܢ. ܠܐ، ܠܐ، ܬܝ ܡܟܣܬܝ. ܐܝܠܘܢܐ، ܡܝ ܩܡ ܕܡܕܘܡܝܢܐ ܗܘܟܐ ܡܚܟܝ ܠܢ ܐܫܡܘ ܡܢ ܟܬܠܟ ܐܬܘܝܘ. ܡܕܘ ميكروفون. ܝܥܢܝ ܫܘܘܠܘ ܒܙܒܢܢܝ، ܝܥܢܝ ܒܙܒܢܢܝ. ܚܠܟ ܡܫܝܠܐ ܝܥܢܝ. ܩܝ. ܒܙܒܢܐ ܕܝ ܟܘܪܘܢܐ ܫܚܐ ܐܡ ܡܘܣܝܩܘܪܐ ܕܣܝܡܝ ܡܘܣܝܩ ܐܥܕܘ ܟܬܘܐ ܠܗ ܙܒܢܘ غلبة. ܗܢܝ ܕܟܙܡܪܝܐ ܒܡܫܬܘܬܐ، ܗܢܝ ܐܥܕܘ أكيد ܝܠܝܦܝ ܣܝܡܝ ܡܘܟܠܘ، ܝܠܝܦܝ ܣܝܡܝ ܟܬܠ̈ܐ، ܘܝܠܝܦܝ ܣܝܡܝ ܓܘܩ̈ܬ، ܘܝܠܝܦܝ ܘܬܫܝ ܕܐܣܐ ܦܘܩܐ ܓܠܒܐ ܛܘܐ ܙܡܘܪ ܐܝܕܢ ܒܘ ܒܝܬܘ. ܐܢܝ ܫܬܐ ܟܥܒܕܝ ܘܗܢܐ ܒܠܘ ܫܘܓܠܘ ܠܝܬ. ܟܥܒܕܝ ܒܘ ܒܝܬܘ ܟܬܝܘ. ܠܬܝܘ ܥܝܒܘ ܝܥܢܝ، ܠܬܝܘ ܒܡܕܐ، ܠܬܝܘ. ܠܬܝܘ ܥܝܒܘ. على كل ܦܐܫ ܠܗ، ܠܐ ܦܐܫ ܠܗ ܓܠܒܐ ܕܥܘܬ̈ܐ، ܦܐܫ ܠܗ ܟܡܝ، ܗܐ. ܒܐܡܪܝܟܐ ܟܡܝ ܒܘ ܝܪܚܐ ܕ6 ܟܬܘܝܡ ܟܠ ܡܕܐ ܟܡܦܬܚ. إن شاء الله. ܗܪܟܐ ܟܡܝ ܒܘ ܝܪܚܐ ܕ9. ܐܝ مشكلة ܒܘ ܝܪܚܐ ܕ9 ܟܬܘܝܡ ܐܘ موسم ܕܡܫܬܘܬ̈ܐ ܣܬܐ. Normal، ܐܚܐ ܓܘ ܡܫܬܘܬ̈ܐ ܐܘ موسم ܐܬܐ ܗܪܟܐ ܒܘ ܣܘܝܕ ܒܘ ܝܪܚܐ ܟܝܡܢ ܕܡܝܢܐ ܡ5 ܘܡ6 ܗܠ ܠ8 ܠ9 ܫܡܘ. ܒܣ ܒܣܒܪܘ ܒܠܟܝ ܬܘܝܡ ܡܩܡܬܪ ܘܕܥܪܝܢܐ ܠܐܚܐ ܓܗ ܒܫܪܘܪܘ ܗܘܝܢܐ ܠܗܝܩܘܝܐ ܓܠܒܐ ܠܘ ܥܡܘ، ܘܐܘܢܘ ܡܐ ܒܪܘܚܝ ܣܬܐ ܟܡܦܬܟܪܢܘ، ܗܘܝܢܐ ܠܗܝܩܘܝܐ ܠܘ ܒܝܡܘ، ܠܘ مسرح، ܕܚܘܙܐ ܐܢܘܫܐ، ܐܝ ܕܪܒܘ ܟܡܦܨܘܚܝ ܥܡ ܚܕܝܢܐ ܩܕ ܟܘ ناقش، ܐܝ ܕܪܒܘ ܚܕ ܟܡܦܨܚ ܥܡ ܙܡܘܪ̈ܐ، ܥܡ ܚܒܪܘܢܐ ܐܝܕܢ ناقش. ܒܣܒܪܘ ܕܥܪܝܢܐ ܠܐ ܝܘܡܢܟ. ܘܗܕ ܣܬܐ ܒܠܟܝ ܕܘܬ ܥܡܝܢܐ ܥܠ ܘ ܒܝܡܘ ܝܢܐ ܩܝܘ ܚܠܟ ܘܕܐ. ܚܙܝܢܐ ܐܝ ܕܪܒܘ ܒܪܝܬܐ ܓܕܘܝܐ. ܣܝܡܝܢܐ ܐܝ ܙܡܪܬܐ ܛܠܝܒܝ ܙܡܪܝܘܬܐ ܠܣܘܢܝܐ ܐܘܕܝܫܘ ܣܬܐ ܠܟܘܕ ܥܝܕܐ ܟܘܕܥܬ، ܬܟܠܬ ܐܠܐ ܠܐ. ܟܘܕܥܬ ܠܗ؟ ܟܕܥܠܗ ܓܠܒܐ ܛܘ، ܒܣ ܐܘ problema ܐܝܕܝ ܐܟ ܚܒܪܐ، ܒܣ ܓܡܢܣܝܢܐ. ܟܝ ܒܚܕܡܬ ܠܢ ܒܝܬܘ ܡܝܢܐ ܝܥܢܝ. ܐܘܢܘ ܪܝ ܒܫܘܐ ܠܗ ܐܝܕܐ ܟܘܕܥܢܐ. Okay. ܒܣ si bémol. Okay، ܒܣ si bémol ܝܥܢܝ. ܡܕܟ ܥܠܝܘ ܒܬܪ. ܒܫܪܪܐ ܐܝ ܙܡܪܬܬܐ ܓܠܒܐ ܒܣܡܬܐ. ܓܠܒܐ ܒܣܡܬܐ. ܘطيب، ܐܡܝܠܗ، ܘܐܘܢܘ ܗܬܐ ܙܡܪܬܬܐ ܡܙܡܪܝܘܬܐ ܕܣܘܢܝܐ ܐܘܕܝܫܘ، ܝܥܢܝ، ܕܓܠܒܐ ܟܪܚܡܢܗ ܘܓܠܒܐ ܟܡܚܝܣܘܢܘ، ܝܥܢܝ ܒܣܡ ܙܡܪܬܐ ܕܟܬܠܝܘ ܥܠ ܠܒܝ. ܗܬܐ ܝܐ. ܟܘܒܝܢܐ ܠܗ ܡܐܟܐ ܗܠ ܬܡܐ، ܫܠܡܐ ܘܚܘܒܐ، ܘܫܠܡܐ ܘܚܘܒܐ ܩܐ ܙܡܪܬܢ ܡܘܚܒܬܐ ܣܘܢܝܐ ܐܘܕܝܫܘ، ܘܗܡܫܐ ܡܢܬܝܬܐ ܒܐܗܐ ܫܘܠܐ ܓܢܒܪܐ ܕܝܘܕܐ ܠܗ ܩܐ ܐܘܡܬܢ ܐܬܘܪܝܬܐ. ܝܗܒܚ ܠܟ ܢܘܫܩܬܐ ܘܫܠܡܐ ܡܐܟܐ ܡܢ ܣܘܝܕܢ ܗܠ ܬܡܐ. طب، ܝܕܥܬ ܐܝܐ ܡܢ ܟܣܠܢ ܝܠܗ، ܡܢ ܣܘܝܕܢ ܝܠܗ ܚܫܠܗ ܠܐܘܣܬܪܠܝܐ. ܐܝܢܐ ܥܠ ܕܐܗܐ ܙܡܪܬܐ ܘܥܠ ܕܐܗܐ ܩܠܐ ܡܗܢܝܢܐ، ܛܠܒܚ ܠܟ ܚܝܘܬܐ ܗܘܝܐ ܡܢܬܝܬܐ ܘܐܘܦ ܩܬܢ ܩܕ ܫܡܥܚ ܒܘܫ ܙܘܕܐ ܡܢܟ ܒܚܝܠܐ ܕܐܠܗܐ. Okay، ܠܝܬ ܚܬܪܘ ܐܝܙܐ ܕܠܕܥܘ ܐܡܝܠܗ ܬܪܘ ܙܡܪܘ ܐܝ ܙܡܪܬܘ ܣܘܢܝܐ ܐܘܕܝܫܘ ܬܟܠܬ ܐܠܐ ܠܐ. Okay، ܙܡܝܪܘ ܠܗ. ܐܫܡܘ. ܡܢܣܐ ܠܢ. ܪܚܡܬܐ ܕܠܐ ܒܘܪܕܡ ܙܡܪ ܣܝܡܝܢܐ ܒܝܬܘ ܡܝܢܐ؟ Okay. إيه، طبعا. إيه، معاونك بسيطة بقى، معاونة بس غملي. ܟܘ فرقة ܡܢ ܩܘܠܘ ܟܬܠܝ. ܡܢ؟ ܐܣܝܘ ܐܒܪܗܡ ܠܚܕܘ. ܕܒܝܢܐ ܠܗ ܫܠܡܐ، ܕܒܝܢܐ ܠܗ ܥܐܕܐ ܒܪܝܟܐ. ܫܠܡܐ ܘܥܐܕܐ ܒܪܝܟܐ ܠܐܣܝܘ ܐܒܪܗܡ ܘܐܘܢܘ ܕܝܠܘܢܘ ܐܝܬ ܡܐ CD ܫܠܡܐ ܚܡܝܡܐ ܘܠܒܘܢܘܝܐ ܘܪܘܪܒܘܬܘ، ܠܐܣܝܘ ܐܒܪܗܡ ܕܗܢܝ ܒܘ ܫܒܬܐ ܕܘܚܐ ܫܘܬܣܡ ܠܢ ܬܚܪܙܬܘ ܓܠܒܐ ܒܣܡܬܘ ܚܡܫܐ ܝܘܡܐ ܥܠ ܚܕܘܕܐ، ܐܬܝ ܠܢ ܓܠܒܐ ܓܠܒܐ ܡܠܐ ܒܣܝܡܐ، ܡܐ ܪܒܐ ܘܢܥܝܡܐ ܐܥܠܗ، ܟܡܝܢܐ ܬܘܕܝ ܣܓܝ ܠܘ ܦܘܠܚܢܘ ܕܐܣܝܘ ܐܒܪܗܡ. ܐܝ ܙܡܪܬܬܐ ܟܐܡܪܢܘ ܠܐܣܝܘ ܐܒܪܗܡ ܝܘ، ܠܐ ܟܝܘܚܐ؟ ܐܣܝܘ ܐܒܪܗܡ، ܐܡܐ ܝܠܗ، ܐܡܐ ܝܠܗ ܩܝܢܬܘ ܕܓܘܙܦ ܡܠܟܐ ܝܠܗ؟ ܐܝ. ܕܒܝܢܐ ܠܗ ܕܘܫܢܘ. ܕܘܫܢܘ، طبعاً، أكيد ܐܠܗ ܣܝܡܝܢܐ ܠܗ، ܐܝ ܕܪܟܐ ܒܥܐ. إيقاع؟ إيقاع؟ إيه. ܚܪܒܛ ܠܢ ܚܒܪ̈ܐ ܟܠܗ ܒܒܪܝܬܘ. ܓܡܠܝܬܘ ܕܫܢܘ ܠܘܣܝܘ، ܠܚܝܪܬ ܠܩܘܣܘܪ. ܟܘܕܥܢܘ ܗܪܟܐ ܘܒܝܬܘ ܚܪܘܝܐ ܘܓܠܛܘ ܡܠܢ. ܠܐ، على أساس ܡܥܘܢܬ ܠܝ. ܠܐ، ܠܐ ܬܝܘܓܐ. ܡܚܬ ܠܢ ܝܘ ܒܘܪܩ. ܠܝ ܡܘܪܬܘ ܕܘܪܕܐ ܓܪܘܚܡܝ. ܠܐ، ܠܐ، ܗܘ ܚܡܝܕܐ ܗܘܐ. ܠܘ ܪܝܚܘ ܕܘܪܕܐ ܟܢܫܡܝ، ܠܝ ܡܪܬܘ ܕܘܪܕܐ ܟܪܚܡܝ. ܗܘ ܚܡܝܕܐ ܗܘܐ. ܝܥܢܝ ܠܐ ܙܢܪܚܘ ܩܘ موضوع. ܠܐ ܙܢܪ. المهم ܟܝܬܘ ܘܪܕܐ ܘܟܝܬܘ ܚܕܘ ܡܙܒܢܘܐ ܘܪܕܐ ܘܟܝܬܘ ܥܡܘ ܢܫܡܝܐ ܘܪܕܐ ܘܒܠܘ ܟܠ ܡܕܐ ܘܪܕܐ ܘܒܣܝܡܐ ܗܘܝܐ. ܗܘ ܚܠܨ. ܣܝܡܝܢܐ، ܙܡܪܬܘ ܚܪܬܘ ܐܝ ܠܐ ܝܠܗ ܒܣܐ. ܝܠܐ. ܠܐ ܝܠܗ ܒܣܐ، ܛܠܝܒܘ ܠܗ ܘܕܝܠܡܘܢ. ܕܝܠܡܘܢ ܟܘܐܠܟ ܡܕܐ ܟܐܡܪܢܘ ܐܝܐ ܡܘ ܒܒܘ ܟܘܢܐ ܡܟ ܒܒܟ ܠܘ ܝܢܐ ܦܘܕܘ ܚܡܝܕܐ. ܢܣܘܚܐ ܟܡܘܢܐ. كأنه ܗܘ ܚܡܝܕܐ. ܗܘ ܚܡܝܕܐ. ܟܘܪܕ. طبعا ܐܝ طبقة ܢܘܚܬܘܐ. ܢܦܝܩܘ. ܢܦܝܩܘ، يعني. ܡܪܓܓ ܠܘ ܠܕܝܘ، ܐܠܘ؟ ܐܘܟܝ. ܓܡܠܝܬܘ، ܡܠܢ ܐܘܠ ܕܡܫܪܝܢ ܡܢ ܗܘ ܚܝܬܘܬܘ ܝܘ. ܕܝܠܡܘܢ ܝܐ، ܗܕ ܝܥܬ ܡܢܩܬ غير نوع. ܒܣ ܫܦܝܪ ܙܡܪܬܘ ܝܘ، ܗܐ؟ ܗܕ ܝܥܬ ܡܢܩܬ ܝܥܢܝ. ܓܠܒܐ ܒܣܡܬܘ ܝܘ، ܠܐ ܝܠܗ ܒܣܐ. ܐܘܟܝ، ܡܠܟ، ܡܕܘܢܐ ܚܕܬܐ ܟܘ ܥܒܕܝܬܘ، ܟܣܝܡܝܬܘ، ܟܘ ܕܥܢܘ ܟܬܠܟ ܪܢܝܘ ܕܡܚܕܬܬ ܐܢܐ ܙܡܪܝܘܬܐ ܥܬܝܩܐ. ܘܗܢܘ ܡܕܐ ܓܠܒܐ ܛܒܐ ܝܘ، لأنه ܟܝܬܘ ܙܡܪܝܘܬܐ ܣܝܡܝ ܡܡܝܩܡ ܘܣܓܠܬܐ ܠܬ ܝܘ ܓܠܒܐ ܢܕܝܦܘ. ܟܬܘܐ ܓܠܒܐ ܛܒܐ ܕܝܢܐ ܩܕ ܡܝܣܓܠܝ ܡܚܕܬܘ ܠܝ ܫܪܒܬܐ ܚܬܐ ܕܩܘܕܪܘ ܫܡܥܠܗ بأسلوب ܕܬܐ. ܐܝܢܐ ܩܐ ܓܡܛܝܘ ܐܝ ܙܡܪܬܘ. ܗܬܘ ܐܚܘܪܘܢܐ ܕ Mesopotamian Fusion ܟܣܝܡܝܬܘܢ ܐܢܐ ܩܚܪܝܬܘ ܐܘ ܟܬܠܟ مشروع ܕܪܘܚܟ؟ ܐܝ، ܥܡ Mesopotamian Fusion ܡܙܒܢܘ ܩܪܝܒܘ، ܝܥܢܝ، ܠܬܘܢ ܒܠܟܝ ܝܪܚܘ ܡܕܐ، ܐܒܝܥܝܢܐ ܕ ܝܪܚܘ ܬܪܝ، ܣܝܡܝܢܐ ܙܡܪܬܘ ܒܘ ܣܘܪܝܘ ܝܘ، ܒܘ ܡܥܪܒܘ ܝܘ، ܚܕܬܘ، ܒܣ ܗܘܝܠܢ ܩܛܪܘ إنه ܥܡ ܟܘܪܘܢܐ، ܐܕܝܘ ܩܠܦ ܕܘܬܢ، لأنه ܟܬܠܢ ܬܪܝ ܠܬܢܐ ܒܘ ܣܘܝܕ، ܚܕ ܒܦܪܢܣܐ ܝܘ، ܚܕ ܒܩܛܪ ܝܘ. ܦܐ ܐܫܡܘ ܥܣܩܘ ܒܣ ܠܫܢ ܢܚܬܝ، ܠܫܢ ܕܘ تسجيل ܘܕܘ فيديو، لأن احنا يعني ܐܝ فكرة ܝܕܢ إنه ܠܘ ܒܣ ܡܣܓܠܝܢܐ ܐܝ ܙܡܪܬܘ ܩܘܠܘ، ܣܝܡܝܢܐ فيديو. ܐܬܬ ܠܝ ܡܝܩܡ ܡܕܡܘܫܘܐ ܠܝ ܕܝܘ ܡܪܢܘܟ ܕܘ ܡܪܢܟ، هي ܟܦܐ ܡܣܓܠܝ ܗܢܐ ܬܡܘ. ܒܣ ܠܘ فيديو ܠܟܘ، ܐܝ، ܠܘ فيديو، ܐܫܡܘ ܥܣܩܘ ܠܐ، يعني ܠܐ ܒܟܐ ܘܐ، ܦܐ ܥܕܘ ܡܪܠܢ ܓܢܛܪܝܢܐ ܐܫܡܘ، ܗܘܠܘ ܩܝܬܘ، ܒܠܟܝ يعني مفتوح ܝܐ ܕܪܒܘܢܐ ܙܬܪ. ܒܠܟܝ ܐܠܘܗ ܡܚܠܨ ܠܢ ܡܝ ܟܡܬ. ܠܘ ܩܝܛܢܘ ܐܠܘܗ ܐܚܢܐ ܓܒܝܢܐ ܒܘ ܣܘܝܕ ܟܡܝ ܗܫ، يعني، ܠܘ ܩܝܛܘ ܣܬܐ ܒܠܟܝ ܠܚܠܨܘ ܡܐ ܒܡܘ ܒܣ. ܚܘܙܝܢܐ ܒܣ ܟܬܠܝ ܪܢܝܘ إنه ܟܣܝܡܝܢܐ ܡܕܐ ܟܝܟܐ ܚܕ a cappella، ܡܕܘܢܐ ܥܬܝܩܐ ܚܕ ܠܝܠܝܢܐ، مثلا. ܠܝܠܝܢܐ ܐܢܝܫܐ ܟܙܡܪܝܠܗ. يعني، يعني ܥܕܘ ܛܠܒܝܢܐ ܒܝܬܘ ܚܕ ܝܠ ܠܝܠܝܢܐ، ܟܘ ܕܥܢܐ ܡܢ ܝܠ ܠܝܠܝܢܐ. ܠܘ، ܥܕܘ ܠܘ. ܡܘܚܐ ܟܠܘ ܕܘܝܘ مفاجأة، ܐܝ ܕܪܒܘ ܫܟܠ ܐܚܢܐ ܕܓܕ ܡܚܬܝܢܐ. ܐܝ ܕܪܒܘ ܡܚܬܝܬ ܠܗ ܗܘܚܐ. ܡܘܚܐ ܡܠܝ ܛܠܒܝܢܐ، ܐܕܥܢܘ، ܒܫܝܢܘ ܚܒܪܝܢܐ ܡܠܟ ܓܘܪܝܐ، ܒܫܝܢܘ ܥܐܕܘ ܒܪܝܟܘ ܥܠܘܟ ܣܬܐ. لفتة رائعة. ܡܠܟ ܓܘܪܝܐ ܟܬܘܠܗ ܐܓܪܬܘ ܟܡܠܬܘ ܠܐ ܒܝ ܩܘܪܝܢܘ ܟܘܠܗ ܒܫܪܘܪܘ. ܝܪܚܬܘ يعني. ܘܥܪܒܝܐ ܕܝ ܒܠܟܝ ܠܐ ܡܟܦܐ ܠܝ ܐܓܪܬܘ ܟܘܠܗ ܡܠܟ. يعني ܘܥܪܒܝܐ ܕܝ ܐܝ، ܒܣ ܒܠܟܝ ܘܥܪܒܝ ܕܟܘܟܘܬܘ ܫܡܘ، ܡܠܟ ܓܘܪܝܐ ܣܬܢܐ طبعا، ܡܘܣܝܩܘܪܘ ܕܩܪܐ ܠܢ ܥܡ ܚܕܘܕܐ ܒܕܪܡܣܘܩ ܒܣܘܪܝܐ. موسيقية مميزة مثل إيلونا. ܫܠܘܡܐ. أنا راح تبقى شهادتي ناقصة تجاهها. بعرف إنه إيلونا من لما كنا أطفال موهبتها الغنائية كانت حاضرة من هذاك الوقت. وأنا على كل أكيد ܡܕܘܢܐ ܒܣܝܡܐ ܟܘܡܪܟ ܡܢ ܐܠܗ ܬܘܕܝ. ܡܢ ܐܠܗ ܥܐܕܐ ܒܪܝܟܘ، ܥܐܕܐ ܒܪܝܟܘ ܐܠܗ ܣܬܐ. ܩܪܘܠܢ ܠܘܚܘܬܘ ܕܝ ܬܚܪܙܬܘ، ܟܘܡܪܢܘ ܡܦܬܠܢ ܙܒܢܘ ܒܣܝܡܘ ܥܡ ܚܕܘܕܐ، ܘܐܙܡܝܪܘܬܐ ܕܘܡ ܩܕܡ ܠܢ ܗܘܚܐ، ܗܘܠܢ شبه ܟܝܟܐ ܚܕ ܚܓܘܣܬܐ، يعني، ܒܙܡܝܪܘܬܐ ܕܘ ܪܩܕܘܣܬܐ ܘܥܡ ܕܡܚܝܣܝ، لأنه ܚܕ ܕܝܘܡܐ ܓܬܘܝܐ ܚܓܐ ܒܓܠܒܐ ܕܘܟܘܬܐ، ܒܟܠ ܕܘܟܬܘ، ܕܝܠܘܢ ܐܝܬ ܐܚܢܐ ܐܡܘܣܝܩܘܪܐ ܐܙܡܘܪܐ، ܟܘܝܢܐ ܠܒܝܟܝ ܐܕܝܘܡܐ ܓܠܒܐ، ܐܠܘ ܗܢܝ ܟܡܘ ܥܐܕܐ ܫܦܥ ܥܠܝܢܐ، ܥܐܕܘ ܪܒܘ ܕܝ ܫܬܘ ܕܫܦܥ. ܘܚܢܝܣܢ، ܘܥܐܕܘ ܙܥܘܪܘ، ܘܐܝܪܝܫ ܕܫܬܘ، ܘܚܢܝܣܢ، ܘܥܐܕܘ. ܐܫܬܘ ܥܐܕܐ ܐܘܠܨܘܝܐ ܕܐܚܢܐ ܚܘܬ ܣܘܪܝܘܝܐ ܟܡܚܓܝܢܢ ܫܦܝܥܝ. ܥܐܕܐ ܕܩܕܝܫܐ ܠܘ، ܐܝܕܐ ܚܫܘܢܐ ܥܐܕܐ ܕܩܕܝܫܐ، فايت علينا 550 ܚܓܢܝ ܫܬܘ. ܚܘ ܚܡܝܕܟ ܬܘܢܝ ܢܩܝ. ܐܝܠܘܢܐ، ܓܠܒܐ ܦܨܝܚܘ ܝܢܐ ܕܩܕܝܪܝܢܐ ܕܡܝܕܝܢܐ ܐܦܬܬܐ ܘܕܩܘܕܪܝܢܐ ܕܝܬܒܝܢܐ ܗܪܟܐ ܕܣܝܡ ܒܘ ܫܗܪܘ ܙܥܘܪܢܘ، ܒܥܝܘܝܢܐ ܘܚܘܕܪܘ ܗܪܟܐ ܕܡܘܠܝܘܝܢܐ ܠܢܘܫܐ ܘܕܣܝܡܝܢܐ ܠܫܗܪܘ ܝܬܝܒܐ ܟܠܗ ܘܚܕܝܪܐ ܝܢܐ ܓܠܒܐ، لأنه ܘܥܡܘ ܕܘ ܚܘܕܪܢܘ ܥܡܘ ܓܠܒܐ ܒܣܝܡܘ ܝܘ. ܐܢܘ ܕܝܠܢܐܝܬ ܟܡܚܣܢܘ ܪܘܚܝ ܒܘ ܒܝܬܘ، لأنه ܟܠ ܕܟܘܬܢܘ ܠܪܟܐ ܟܘܬܠܒܘ ܠܝ ܐܝܫ ܒܪܘܬܝ ܕܝ ܗܪܟܐ ܩܝܡܢܘ. ܘܥܡܘ ܕܘ ܚܘܕܪܘ ܟܘܕܥܢܘ ܗܢܣܬܐ ܟܚܫܒܝ ܠܝ ܡܢܝܗܝ ܒܣܝܡܘ ܝܘ. ܘܕܝܢܐ ܩܕ ܚܟܣܘ ܡܫܗܪܘ ܩܐ ܥܡ ܚܕܘܕܐ ܟܚܘܙܐ ܦܘܬܘܬܐ ܕܟܘܕܥܐ ܒܣܝܡܘ ܝܘ. ܐܠܢ ܟܘܕܥܬ ܕܣܬܢܐ ܩܕ ܟܘܕܥܬ ܡܬܢܚ، ܩܕ ܕܘܬ ܙܡܘܪܘ ܐܘ ܡܘܣܝܩܘܪܘ على مسرح، ܘܕܟܚܘܙܐ ܐܢܘ ܫܝ ܕܟܘܕܥܐ ܟܘܡܬܢܚ ܟܡܘܝܕ ܚܝܠܘ ܡܢܝܗܝ. ܐܠܘ ܐܝ ܟܘܪܘܢܬܐ ܠܛܪܐ ܠܗ ܒܓܘܗ ܕܘ صالون غير ܡܢ ܬܡܢܝܘ ܦܪ̈ܨܘܦܐ ܘܐܥܕܘ ܬܡܢܝܘ ܝܢܐ، ܙܬܪ ܠܝܒܢ ܬܘܝܢܐ، ܒܠܟܐ ܫܒܥܘ ܢܣܬܐ. ܠܬܘܚܬܘ، ܟܘܒܝܢܐ ܠܘܟ ܘܥܕܘ ܐܣܝܘ ܢܩܚ ܠܝܬܘ، ܢܩܚ ܠܝܬܘ ܓܕ ܣܝܡܝܢܐ ܫܗܪܘ ܡܪܟܐ، ܗܘܠܝ ܘܥܕܘ ܕܟܪܢ ܐܘ ܟܝܡܢ ܕܥܪܝܢܐ ܒܐ. ܟܪܐ ܠܝܬ. ܐܥܕܘ ܕܟܪܢ ܓܕܘ ܡܦܬܟܪ ܕܝܪܐ ܬܘܟ ܛܥܢܘ ܩܐ ܕܝ ܥܕܬܐ ܘܕܡܐ ܕܘܢ ܢܩܚ ܠܝܬܘ ܡܛܝܢ ܠܘ ܚܕܘ. ܣܝܡܝܢܐ ܫܗܪܘ ܕܝܢܐ ܩܕ ܡܦܬܘܚܘ ܐܝ مسألة ܐܘܟܐ ܛܘ، ܣܝܡܝܢܐ ܫܗܪܘ ܒܣܝܡܘ ܘܦܪܣܝܢܐ ܠܗ ܢܩܚ ܠܝܬܘ ܥܡ ܚܕܘܕܐ ܘܟܝܡܢ ܡܡܛܝܢܐ ܚܒܪܘܢܐ ܙܬܪܣܬܐ، ܣܝܡܝܢܐ ܠܗ بشكل ܒܣܝܡܘ. ܟܬܠܟ ܡܝܕܘܢܐ ܕܟܒܥܬ ܕܡܬܐ ܥܐܕܘ ܒܪܝܟܘ، ܫܠܘܡܐ، ܐܝ ܟܡܪܐ ܕܐ ܚܪܟܐ ܐܠܟ ܝܘ. ܠܐ ܬܝܘ ܐܠܟ، ܝܥܢܝ ܥܕܘ ܢܘܚܬܐ ܕܡܘ ܡܝܕܬ ܠܗ ܡܒܠܬ ܠܗ ܠܘ ܒܝܬܘ، ܒܣ ܝܥܢܝ ܗܬܐ ܓܘܪܫܘ ܗܬܐ ܩܘܕ. ܟܒܥܘܢܐ ܕܡܘܢܐ إنه ܐܢܘ ܓܠܒܐ ܦܨܝܚܘܢܐ ܒܬܚܪܙܬܬܐ ܐܕܝܘܡ ܥܡܝܟܘ. ܘܬܘܕܝ ܠܐܣܝܪܝܐ TV ܥܠ ܙܡܝܢܘܬܘ، ܘܬܘܕܝ ܠܘ ܚܘܕܪܘ ܕܢܘܫܦܘܪܝ، ܕܚܕܪ ܠܗ ܠܢ ܐܝ ܕܘܟܬܬܐ ܐܝ ܫܦܝܪܬܘ، ܘܠܘ ܐܣܝܘ ܬܓܠܬ، ܘܬܘܕܝ ܠܘ ܕܐܝܘ ܩܝܕܢ ܡܢܝ، والمرافق الشخصي أحلى ܚܘܠܘ ܢܘܬܡ. ܘ bodyguard ܕܝܕܗ ܝܘ. ܘܢܘܬܡ ܘ bodyguard ܕܘ ܡܢܝ ܝܘ. ܘܬܘܕܝ ܐܠܘܟ ܓܘܙܦ، ܓܠܒܐ ܒܣܝܡܘ ܦܐܝܙ. والله ܝܥܢܝ ܠܐ ܡܬܘܩܥ ܠܝ ܗܘܟܐ. ܐܘܢܬܢܝ ܚܘܝܢܘ ܟܘܕܝܬܝ ܘܐܚ ܥܡ ܚܕܘܕܐ ܒܣܝܡܘ ܝܘ، ܘܟܡܬܝܩܢܘ ܐܝ ܒܣܡܘܬܐ ܕܐܚܢܢ ܪܓܫ ܠܢ ܒܐ ܐܢܘ ܫܣܬܐ ܟܘܪܚܫܝ ܠܗ، ܕܝܢܐ ܩܕ ܚܕܘܬܢܝ ܚܘܝܘ ܟܘܢܦܩܘ ܒܝ ܟܡܪܣܬܐ. ܘܥܐܕܘ ܒܪܝܟܘ ܠܘ ܥܡܝܕܢ ܢܩܚ ܠܝܬܘ ܘܬܘܕܝ ܓܠܒܐ. ܘܟܡܘ ܒܥܐ ܟܝܡܢ ܡܝܕܝܢ. ܗܢܝ ܥܕܘ ܐܠܢ، ܥܕܘ ܗܢܝ ܟܡܕܥܪܝܬܢ ܠܘ ܒܝܬܐ ܡܒܠܝܢܐ ܥܡܝܢܐ. ܘܐܝ ܟܠܝܟܐ ܐܣܝܘ ܕܝܕܢ ܝܘ. ܐܡܛܝ ܠܢ ܟܝܣܘ. ܚܕܪ ܠܢ ܟܝܣܘ ܒܬܪܢܝ ܐܠܢ ܐܠܘ. ܚܘܪܡܝ ܪܘܠܝ ܩܡܝ ܟܡܪܐ ܕܥܘܪܐ ܠܝܬ ܗܢܝ ܐܠܢ. ܬܘܕܝ ܣܓܝ ܡܦܪܓܘܢܐ ܪܚܝܡܐ، ܬܘܕܝ ܣܓܝ ܠܝܠܘܢܐ، ܬܘܕܝ ܣܓܝ ܠܘ ܚܘܕܪܘ ܢܩܚ ܠܝܬܘ. ܒܣܒܪܘ ܣܝܡܝܢܐ ܚܘ ܬܚܪܣܝܘܬܘ ܗܫ، ܘܒܣܒܪܘ ܕܚܘܠܨܝܢܐ ܡܝ ܟܘܪܘܢܬܐ ܕܩܘܕܪܝܢܐ ܣܝܡܝܢܐ ܐܥܕܐ ܕܢ ܚܕܘܡܐ ܕܣܝܡܝ ܘܢܢ، ܟܚܘܙܝܢܐ ܐܝ ܕܪܒܘ ܒܒܪܝܬܘ ܟܘܠܐ، ܘܕܝܠܢܐܝܬ ܒܐܘܪܝܦܝ، ܐܝ ܕܪܒܘ ܘܥܡܝܕܢ ܒܝ ܫܒܬܐ ܕܘ ܚܫܘ، ܠܐ ܩܕܝܪܝ ܙܢ ܠܥܝܬܘܬܐ ܚܕܘܡܐ ܕܓܠܘܙܡ، ܥܡ ܕܟܬܝܘ ܫܒܬܐ ܐܘܠܨܝܬܘ ܓܠܒܐ، ܟܬܝܘ ܡܠܝܬܘ ܡܘܣܝܩܝ، ܘܟܬܝܘ ܡܠܝܬܘ ܙܡܘܪܘ ܒܣܝܡܘ، ܘܝܪܬܘܬܘ ܒܣܡܬܘ، ܦܝܫܝܢܐ ܐܟܬܘܣܬܐ ܒܘ ܒܝܬܘ. ܐܚܙܐ ܠܢ ܐܝ ܕܪܒܘ ܘܥܡܘ ܒܪܐ ܕܝܘܬܐ ܣܡ ܠܢ ܗܪܟܐ ܫܦܝܥܝ ܬܚܬܝܢܐ ܚܫܘ، ܡܥܠܩܠܗ ܠܪܘܠ، ܒܡܫܬܘܚܐ ܕܪܐ ܕܝܘܬܐ، ܒܦܪܟܪܝܢܐ ܕܪܐ ܕܝܘܬܐ، ܘܫܦܝܥܝ ܬܚܬܐ. ܝܥܢܝ ܐܚܙܐ ܠܢ ܫܪܝܘܢܘ، ܩܕܝܪܝܢܐ طبعا ܣܝܡܝܢܐ ܐܥܕܐ ܕܢ ܠܦܘܬ ܕܡܟܘܢܐ ܕܟܝܬܘ، ܐܠܘ ܐܘ ܡܝܕܢܘ ܗܘ ܟܝܒܢ. ܒܣܝܘ، ܝܥܢܝ ܒܣܝܘ عاجزينܐ، ܟܒܥܝܢܐ ܕܥܪܝܢܐ ܠܚܝܕܢ ܐܟܝܘܢܘܝܐ، ܟܒܥܝܢܐ ܚܘܕܢܝܢܐ ܐܕܟܪܘܚܡܝܢܢ، ܟܒܥܝܢܐ ܕܚܘܙܝܢܘ ܚܒܪܘ، ܡܝ ܟܠܝ ܒܝܬ ܚܘܕܢܢܘ ܫܩܢܐ ܗܢܓܝ ܡܝܙܘܢܘ ܠܚܙܐ ܠܢ ܚܕܘܕܐ، ܐܥܕܘ ܦܐܫ ܡܙܘܚܬܐ ܗܘܟܐ، ܝܐ ܗܘܟܐ. ܝܥܢܝ ܚܪܝܒܝ ܐܚܝܕܢ ܐܟܢܫܘܝܐ ܟܠܗ، ܒܣ ܗܘ ܣܒܪܘ، ܟܕܥܪܝ ܐܚܝܕܢ ܚܕܟܬܢܐ ܘܒܣܒܪܘ ܕܥܪܝ ܥܫܢܬܪ ܘܩܘܝܬܪ، ܘܐܢܐ ܣܘܪܝܕܢ ܕܘܝܢܐ ܒܚܘܒܘ ܙܬܪ ܘܕܕܥܝܢܐ ܒܬܪ ܡܘ ܡܝܕܐ ܕܐܬܝ ܒܪܝܫܝܢܐ ܗܢܝ ܫܬܘ ܦܠܓܐ، ܐܘ ܛܝܡܘ، ܐܝ ܩܝܡܐ ܕܚܝܐ، ܐܝ ܩܝܡܐ ܕܝ ܚܘܒܘ ܠܚܕܘܕܐ، ܘܐܝ ܩܝܡܐ ܕܘ ܐܝܩܪܘ ܠܚܕܘܕܐ، ܡܩܝܘ. ܬܘܕܝ ܢܩܚ ܠܝܬܘ، ܬܘܕܝ ܣܓܝ ܕܡܦܪܓܟܘ ܥܠܝܢܐ ܕܦܪܫܟܘ ܠܢ ܐܕܝܘܡܐ، ܒܫܡܝ ܘܒܫܡܐ ܕܚܒܪܘܢܐ ܕܐܣܝܪܝܐ TV ܟܡܝܢܐ ܥܐܕܘ ܒܪܝܟܘ ܘܐܝ ܩܝܡܬܐ ܕܡܘܪܢ ܗܘܝܘ ܒܪܝܟܬܘ ܠܘ ܥܡܝܕܢ ܒܒܪܝܬܘ ܟܘܠܐ، ܦܘܫܘܢ ܒܫܠܘܡܘ.